ܝܘܦܫܝܛܐ ܕܗܘܬ ܟܕ ܡܫܝܚܐ. ܠܬ ܝܘܦܫܝܛܐ ܕܬܘܬ ܥܠ ܐܝ ܨܘܪܬܝܕܗ ܘܥܠ ܡܬܠܝܕܗ. ܟܐ ܚܫܒܝܢܐ ܐܝ ܡܫܝܚܝܘܬܐ ܗܝܐ ܨܠܘܬܐ ܘܩܘܪܒܐ ܐܠܗܝܐ ܘܐܫܡܐ ܕܛܟܣ̈ܐ. ܐܠܐ ܗܝܐ ܥܡܩ ܡܐܟܐ ܘܪܚܩ ܡܐܟܐ. ܬܘܬ ܡܫܝܚܝܐ، ܟܠܙܡ ܗܘܬ ܡܫܝܚܝܐ ܒܟܠ ܕܘܟܬܐ ܘܒܟܠ ܡܕܐ. ܠܐ ܟܠܙܡ ܗܘܬ ܪܘܥܐ ܕܡܫܝܚܝܐ ܘܦܠܓܐ ܕܡܫܝܚܝܐ ܘܬܠܬܐ ܪ̈ܘܥܐ ܕܡܫܝܚܝܐ. ܟܘܢܐ ܩܐ ܐܘ ܓܘܒܝܐ ܒܝ ܕܟܝܐ. ܗܘܬ ܡܫܝܚܝܐ ܗܝܐ ܡܫܝܚܐ ܕܥܝܫ ܥܡܟ ܘܗܘܐ ܐܝܒܟ ܒܟܠ ܩܛܢܬܐ، ܒܟܠ ܫܥܬܐ، ܒܟܠ ܙܒܢܐ. ܡܢ ܟܠ ܦܪܘܣ ܡܕܐ ܥܣܩܝܐ، ܐܠܐ ܠܝܬ ܥܣܩܘܬܐ ܥܡ ܡܫܝܚܐ. ܡܫܝܚܐ ܗܝܐ ܕܟܘܒܠܢ ܟܠ ܡܕܐ ܘܟܘܒܠܢ ܐܘ ܚܝܠܐ ܪܒܐ. ܡܝܬܪܘܬܐ ܚܕܬܐ ܟܐ ܡܫܡܗܐ ܐܗ ܚܝܝܕܢ ܐܡܫܝܚܝܐ. ܗܝܐ ܐܝ ܬܡܝܡܘܬܐ. ܓܕ ܕܥܝܢܐ ܐܥܠܐ ܙܕ ܥܡ ܐܒܘܢ ܩܫܝܫܐ ܨܠܝܒܐ ܥܒܕܐܠܠܗ. ܒܫܝܢܐ ܐܒܘܢܐ. ܒܫܝܢܐ ܒܣܠܡܐ. ܒܪܟ ܡܪܝ. ܐܠܗܐ ܡܒܪܟ. ܐܕܝܘܡ ܟܐ ܡܫܓܠܝܢܐ ܥܠ ܐܝ ܬܡܝܡܘܬܐ. ܐܝܢ. ܡܢ ܓܕ ܡܬܠܢ ܐܥܠܐ؟ ܓܕ ܐܡܪܢܐ ܐܝ ܐܬܘܬܬ̈ܐ. ܟܠܝܢܐ ܟܐ ܡܫܕܪܢܢ ܟܘ ܟܕ ܥܘܢ̈ܐ ܒܝܢܬ ܕܝܒ̈ܐ. ܗܘܘ ܚܟܝܡ̈ܐ ܟܕ ܚܘܘܬܐ ܘܬܡܝܡ̈ܐ ܟܕ ܝܘܢ̈ܐ. ܗܬܐ ܐܝ ܐܬܘܬܬ̈ܐ ܐܝܟܐ ܐܬܝܐ؟ ܗܬܐ ܐܡܝܪܐ ܒܘ ܐܘܢܓܠܝܘܢ ܕܡܬܝ، ܐܨܚܚܐ ܕ10، ܐܝ ܐܬܘܬܐ 16. ܩܪܝܐ ܠܗ ܡܢ ܟܬܒܐ ܩܕܝܫܐ. ܦܩܘܕܝ. ܝܠܐ. ܐܝ ܐܬܘܬܐ ܟܡܐ: ܗܐ ܐܢܐ ܡܫܕܪܢܐ ܠܟܘܢ ܐܝܟ ܐܡܪ̈ܐ ܒܝܢܬ ܕܝܒ̈ܐ، ܗܘܘ ܗܟܝܠ ܚܟܝܡ̈ܐ ܐܝܟ ܚܘܘܬܐ ܘܬܡܝܡ̈ܐ ܐܝܟ ܝܘܢ̈ܐ. ܐܒܘܢܐ، ܐܝܟܐ ܐܡܝܪܐ ܐܝ ܐܬܘܬܬ̈ܐ؟ ܥܠ ܡܢ ܐܡܝܪܐ؟ ܘܟܝܬ ܐܝܒܐ ܚܟܡܬܐ ܓܠܒܐ ܪܒܬܐ؟ ܡܢܝ ܐܝ ܐܓܪܬܐ ܕܐܡܝܪܐ ܠܗ ܐܝܒܐ؟ ܡܪܢ ܝܫܘܥ ܡܫܝܚܐ ܟܐ ܡܠܦܠܢ ܐܝܒܐ ܐܝ ܬܡܝܡܘܬܐ، ܐܝ وداعة. ܟܐ ܐܡܪ إنه ܟܠܝ ܟܐ ܡܫܕܪܢܢ ܟܘ ܟܕ ܥܘܢ̈ܐ ܒܝܢܬ ܕܝܒ̈ܐ. ܗܬܐ دائما ܐܚܢܐ ܡܫܝܚܝ̈ܐ ܟܡܝܢܐ ܠܗ. ܟܡܝܢܐ. إنه ܐܚܢܐ ܒܝܢܬ ܕܕܒ̈ܐ ܟܐ ܥܝܫܝܢܐ ܘܟܐ ܚܝܝܢܐ. ܗܘܠܐ ܠܢ ܕܪܒܐ ܠܓܢ ܩܘܕܪܝܢܐ، ܡܫܦܥܝܢܐ ܐܗ ܚܝܝܕܢ، ܬܘܝܢܐ ܚܟܝܡ̈ܐ ܟܕ ܚܘܘܬܐ، ܟܕ ܟܘܪܦܐ ܝܥܢܝ، ܘܬܡܝܡ̈ܐ ܣܬܐ ܟܕ ܝܘܢ̈ܐ، لأنه ܐܝ ܝܘܢܐ دائما ܝܕܥܬܐ ܒܬܡܝܡܘܬܝܕܗ. ܗܝܐ ܠܡܢ ܐܡܝܪܐ ܠܗ؟ ܡܪܢ ܒܘ ܫܘܪܝܐ ܕܐܨܚܚܐ ܕ10 ܕܡܬܝ، ܡܪܢ ܩܪܐ ܠܗ ܐܬ ܬܠܡܝܕܝܕܗ، ܗܘܠܐ ܠܢ ܫܘܠܛܢܐ ܥܠ ܪ̈ܘܚܐ ܢܓܣܝܢ، ܗܘܠܐ ܫܘܠܛܢܐ ܠܓܢ ܡܦܩܝ ܠܗ، ܡܢܝܚܝ ܟܠ ܟܐܒܐ ܘضعف ܗܝܐ ܟܝܬܐ ܒܝܢܬ ܕܘ ܥܡܐ. ܒܬܪ ܗܘܠܝ ܚܪܝܬܐ ܕܟܘܬܐ ܟܐ ܐܡܪ، ܟܠܝ ܟܐ ܡܫܕܪܢܢ ܟܘ ܟܕ ܥܘܢ̈ܐ ܒܝܢܬ ܕܝܒ̈ܐ، ܗܘܘ ܚܟܝܡ̈ܐ ܟܕ ܚܘܘܬܐ ܘܬܡܝܡ̈ܐ ܟܕ ܝܘܢ̈ܐ. ܡܪܢ ܝܫܘܥ ܡܫܝܚܐ ܟܐ ܝܕܥ إنه ܡܫܕܪ ܠܗ ܠܢ ܒܝܢܬ ܕܝܒ̈ܐ. ܐܝ ܡܫܝܚܝܘܬܐ ܗܝܐ ܬܡܝܡܘܬܐ ܒܝܢܬ ܕܝܒ̈ܐ. ܐܒܥ ܗܝܐ ܗܘܟܐ ܡܢܦܐ ܠܢ، ܘܠܐ ܡܢ ܘܝ ܐܓܪܬܐ ܕܟܐ ܒܥܐ ܡܡܛܐ ܠܢ ܘܝܐ؟ ܠܐ، ܡܘܕܥ ܠܗ ܠܢ إنه ܐܚܢܐ ܟܕ ܡܫܝܚܝ̈ܐ، ܐܝ ܐܓܪܬܝܕܢ إنه دائما ܡܚܘܝܢܐ ܡܫܝܚܐ. ܒܟܠ ܐܙ ܙܒܢܐ، ܐܝ ܕܪܒܐ ܟܝܒܢ ܡܘܓܗܝܢܐ ܐܘ ظرف ܕܟܬܝܐ ܟܐ ܥܝܫܝܢܐ ܠܗ ܒܘ ܘܩܬܐ ܗܘܐ. ܫܦܝܪ. ܡܢܝ ܝܘ ܐܠܨܝܘܬܐ ܕܐܝ ܬܡܝܡܘܬܐ؟ ܐܝ ܬܡܝܡܘܬܐ ܓܠܒܐ ܐܠܨܝܬܐ ܝܘ. لأنه ܗܝܐ ܚܕܐ ܡܐ ܡܝܬܪܘܬܐ ܕܓܠܒܐ ܐܠܨܝܢ̈ܐ. ܐܝܢܐ ܩܕ ܡܪܢ ܝܫܘܥ ܡܫܝܚܐ ܐܡܪ ܠܗ: ܐܝܠܐ ܦܘܡܝܢܝ لأنه ܐܢܐ ܬܡܝܡܐ ܢܐ ܘܡܟܝܟܐ ܕܘ ܠܒܐ ܘܕܚܘܙܘܬܘ راحة ܠܢܦܫܬܟܘ. ܝܥܢܝ ܠܐ ܡܪܟܙ ܠܗ ܥܠ ܡܝܬܪܘܬܐ غير ܥܠ ܐܝ ܡܝܬܪܘܬܬ̈ܐ ܘܕܝ ܡܟܝܟܘܬܐ. ܦܐܝܢܐ ܩܕ ܟܐ ܐܡܪ ܟܝܒܐ ܡܫܓܠܘܐ ܥܠ ܐܝ ܡܝܬܪܘܬܐ ܚܪܝܬܐ. ܒܣ ܐܝܢܐ ܩܕ ܡܪܢ ܐܡܪ ܠܗ: ܐܝܠܐ ܦܘܡܝܢܝ لأنه ܐܢܐ ܡܟܝܟܐ ܢܐ ܘܬܡܝܡܐ ܢܐ ܘܡܟܝܟܐ ܕܘ ܠܒܐ، ܕܚܘܙܘܬܘ راحة ܘܢܝܚܐ ܠܢܦܫܬܟܘ. ܟܝܒܐ ܡܕܘܟܪܘܐ ܐܝ ܡܕܐ، لكن ܗܝܐ ܡܪܟܙ ܠܗ ܬܝܠܘ ܢܐ ܐܝܬ ܥܠ ܐܝ ܬܡܝܡܘܬܐ، ܥܠ ܐܝ ܡܟܝܟܘܬܐ. ܘܡܪܟܙ ܠܗ ܐܘ ܡܕܐ ܕܟܬܝܘ غلبة ܐܘܠܨܘܝܘ مهم، لازم ܟܠܝܢܐ ܡܬܒܩܝܢܐ ܐܝܒܗ، ܕܚܘܙܘܬܘ ܬܢܝܚܘܬܘ، راحة لܢܦܫܬܟܘ. ܝܥܢܝ ܢܩܐ ܡܬܡܣܟܝܢܐ ܒܬܡܝܡܘܬܘ ܘܒܡܟܝܟܘܬܘ، ܓܡܘܛܝܢܐ ܒܚܪܝܬܘ، ܓܡܬܢܘܚܝܢܐ ܟܠܝܢܐ. ܡܩܐ ܕܗܘܐ ܠܢ ܝܘܩܪ̈ܐ، ܓܡܬܢܘܚܝܢܐ. لأنه ܐܘ ܒܪܢܘܫܘ ܣܬܐ ܡܟܝܟܘ، ܗܝܐ ܐܘ ܒܪܢܘܫܘ ܫܠܝܘ، ܘܟܘܚܘܝܐ دائماً ܒܫܠܝܘܬܘ ܘܬܢܝܚܘܬܘ. ܝܥܢܝ ܐܘ ܚܕ ܕܠܝܬ ܐܝܒܗ ܬܡܝܡܘܬܘ، ܟܚܘܙܬ ܠܗ دائماً ܟܘܥܘܫ، ܟܝܬܓܒܐ صراعات، ܟܝܬܓܒܐ ܬܥܒܘ، ܟܝܬܓܒܐ ضغط، اكتئاب ܒܚܝܝܕܗ. ܟܝܬܘ ܡܐܡܪܘ ܡܝܪ ܒܡܫܝܚܘܝܬܘ ܩܡܝܬܘ، ܐܝ ܩܕܡܝܬܘ، ܒܘ عصر ܕܫܠܝܚ̈ܐ ܩܡܘܝܐ، ܟܘܡܪ إنه ܐܝ ܢܩܐ ܕܣܘܓܘܕܐ ܕܨܠܡ̈ܐ أو وثنيين، ܐܝ ܢܩܐ ܕܟܘܠܘܩܢ ܗܘܐ ܒܚܡ̈ܐ ܚܒܪܘܢܝ̈ܐ، أو أهل، أو ܐܝ ܡܕܐ. ܐܝ ܢܩܐ ܕܘܬܢ ܚܘܙܠܗ ܗܘܟܐ ܦܨܝܚܘܝܘ ܘܒܫܘܫ ܘܓܚܘܟܘ، ܟܡܝܠܗ ܩܝ ܠܩܬ ܒܚܡܐ ܡܫܝܚܘܝܐ ܒܘ ܕܪܒܝܕܘܟ. ܡܢ ܚܠܝܘ، ܫܦܝܪܘ. ܦܐ ܡܪܟܐ ܟܕܥܝ ܗܘܐ إنه ܐܘ ܫܚܨܢܘ ܟܘܚܘܙܐ ܡܫܝܚܘܝܘ. لأنه ܐܝ ܨܘܪܬܘ ܕܘ ܡܫܝܚܘܝܘ ܕܟܬܝܘ ܗܘܟܐ ܟܠܗ ܫܠܝܘܬܘ، ܢܝܚܘܬܘ، ܦܨܝܚܘܬܘ ܕܐܝܡܐ، ܘܗܘܟܐ ܘܓܚܟܘ ܠܟܘ ܢܘܚܬ، ܗܢܘ ܟܠܗ ܟܘܡܛܒܥ ܗܘܐ ܒܦܘܬܗ. ܦܐ ܟܘܠܘܩܢ ܗܘܐ ܒܚܐ ܕܕܥܝ ܗܘܐ ܡܚܕܘ إنه ܠܩܝ ܒܡܫܝܚܘܝܘ ܘܠܐ ܠܘ ܠܩܝ. ܫܦܝܪܘ، ܗܠ ܥܕܘ يمكن ܐܘ ܡܕܢܘ غلبة ܟܘܚܘܙܝܢܐ ܠܗ ܒܝܢ ܕܥܡ̈ܐ ܐܚܪ̈ܢܐ. ܟܡܐ ܡܫܝܚܘܝܐ، ܝܥܢܝ، ܝܕܝܥܐ. ܗܠ ܥܕܘ ܗܘܟܝܘ. ܗܠ ܥܕܘ ܟܘܡܪ، ܠܚܢܝ ܐܘ ܟܬܘܒܐ ܩܕܝܫܐ واضح ܟܘܡܪ، ܟܬܟܘ ܡܣܚܐ ܡܝ ܪܘܚܘ ܩܕܝܫܐ. ܐܚܢܐ ܡܣܝܚܝܢܐ ܒܝ ܪܘܚܘ ܩܕܝܫܐ. ܫܦܝܪܘ. ܥܕܘ ܗܬܐ ܗܪ ܟܡܐ ܡܠܐ ܠܘܟ ܡܪܠܘܟ ܡܫܝܚܘ ܡܪܟܙ ܠܗ ܙܕ ܥܠ ܐܝ ܬܡܝܡܘܬܘ ܘܐܝ ܡܟܝܟܘܬܘ. ܡܢ ܟܝܬ ܦܪܫܘܢܘ ܒܝܢ ܕܬܪܝ؟ ܟܝܬܘ ܗܪܟܐ، ܝܥܢܝ، ܐܝ ܡܟܝܟܘܬܘ ܗܝܐ ܗܝܐ ܚܕܘܡܐ ܡܝܬܪܘܬܘ. ܚܕܘܡܐ ܡܝܬܪܘܬܘ، ܕܡܫܓܠܝܢܐ ܥܠܝܗ ܡܝܩܡ، ܗܝܐ إنه ܕܩܘܕܪ ܒܪܢܘܫܘ ܕܡܣܝܒܪ ܐܝ كرامة ܪܒܬܘ، أو ܡܟܣܘܢܘܬܘ ܪܒܬܘ، إهانة ܪܒܬܘ. ܐܝ ܢܩܐ ܕܡܣܝܒܪ ܐܝ كرامة ܘܡܣܝܒܪ ܐܝ ܡܠܡܐ ܒܕܪܓܘ ܚܐ، ܕܠܘ ܡܡܝ أثر، ܗܬܐ ܟܡܝܠܐ ܡܟܝܟܘܬܘ. ܝܥܢܝ ܗܟܐ ܢܘܫܐ ܡܪܗ ܡܩܠܣܗ ܠܘ ܚܪܘܠܗ، ܗܟܐ ܢܘܫܐ ܡܒܗܕܠܗ ܣܬܐ ܠܘ ܚܪܘܠܗ ܝܥܢܝ. ܗܬܐ ܐܘ ܡܟܝܟܘܬܘ، ܐܠܘ ܐܝ ܬܡܝܡܘܬܘ، ܗܝܐ ܐܘ ܒܪܢܘܫܘ ܒܛܒܝܥܝܕܗ ܟܘܗܘܐ ܫܠܝܘ، ܟܘܗܘܐ ܒܣܝܡܘ، ܗܘܟܐ لطيف ܥܡ ܥܡ̈ܐ ܘܥܡ ܢܘܫ̈ܐ، ܐܘ ܡܡܠܝܕܗ ܗܘܟܐ ܫܠܝܘ ܒܣܝܡܘ. ܦܐ ܟܝܬ ܐܝܒܗ حيل، قوة، ܟܝܬ ܐܝܒܗ قوة، ܐܠܘ ܠܟܘ مستخدم ܠܗ لمصلحيܕܗ ܐܝ شخصية. دائماً ܟܘܡܚܘܠ ܚܘܕܡ ܐܢ ܢܘܫ̈ܐ ܐܚܪ̈ܢܐ ܐܝܒܗ. ܫܦܝܪ. ܡܢܝܘ ܐܘ ܐܣܘܪܘ ܕܒܝܢ ܕܝ ܬܡܝܡܘܬܘ ܘܕܐܠܘܗܘ؟ طبعاً ܟܝܬ غربه ܐܣܘܪܘ ܪܒܘ، لأنه ܐܠܘܗܘ ܬܡܝܡܘ ܝܘ ܒܘ تعاملܝܕܗ ܥܡ ܐܢܘܫܘܬܘ. ܟܘܒܗ دائماً فرصة ܠܘ ܒܪܢܘܫܘ ܕܡܫܓܠ ܥܡܗ. ܝܥܢܝ، ܐܠܘܗܘ ܟܘܒܗ ܠܘ ܒܪܢܘܫܘ ܚܐܪܘܬܘ غلبة ܪܒܬܘ. ܠܫܢ ܡܫܓܠ ܥܡܗ، ܠܟܣܘܝܡ ܬܚܘܡܐ، ܠܟܣܘܝܡ ܪܚܩܘ ܒܝܢ ܐܠܗ ܘܒܪܢܘܫܘ. ܟܘܛܘܪܠܗ ܣܘܡܚܗ ܐܝ فرصة دائماً إنه ܕܡܫܓܘܠܝ ܘܐܘܒܢ ܐܘ رأيثه ܡܩܐ ܕܡܚܘܐ ܐܘ رأي مختلف ܥܠ ܐܠܘܗܘ، ܐܠܘ ܐܠܘܗܘ ܟܘܒܠܗ فرصة ܡܫܓܠܘ بجرأة ܕܠܘ ܙܥܬܘ، فارسية، جرأة ܕܠܘ ܙܥܬܘ، ܡܪܘ ܟܠ ܡܕܐ ܟܝܬܘ. ܟܝܬ ܡܬܪܘ ܥܠ ܐܘ ܡܕܢܘ، ܓܡܚܘܐ ܠܢ ܡܟܘܒܢܘ ܐܡܪܢܘ. ܐܠܘܗܘ ܡܝ ܬܡܝܡܘܬܝܕܗ، ܡܝ وداعيܕܗ، ܓܓܝܠ ܥܡ ܐܒܪܗܡ. ܡܝ ܚܨܪܐ ܕܣܘܕܘܡ، ܡܝܩܡܐ ܕܡܗܠܟ ܠܗ. ܐܠܘܗܘ ܡܝܩܡܐ ܕܡܗܠܟ ܣܘܕܘܡ ܘܥܡܘܪܐ، ܓܓܝܠ ܥܡ ܐܒܪܗܡ. ܗܪܟܐ ܐܒܪܗܡ ܓܓܝܠ ܥܡ ܐܠܘܗܘ بجرأة غلبة ܪܒܬܘ. ܘعجيبة ܝܘ ܡܕܐ ܕܣܡܠܗ. ܟܘܡܪܠܗ، ܩܝ ܓܡܗܠܟܬ ܐܘ ܙܕܝܩܘ ܥܡ ܐܘ ܒܝܫܘ. ܩܝ ܟܘܗܘܐ ܗܘܟܐ ܐܘ ܙܕܝܩܘ ܘܐܘ ܚܛܘܝܘ ܐܬܪܗ ܙܢܐ ܒܢܦܣ ܕܝ ܕܘܟܬܐ. حاشا ܐܠܗ ܟܘ ܡܝܕܢܐ. ܟܐܡܪ ܩܝ ܐܘ ܕܝܢܐ ܕܝ ܐܪܥܐ ܟܠܗ ܠܝܒܗ ܣܝܡ عدل ܥܠ ܐܝ ܐܪܥܐ. ܚܙܝ، ܐܘ ܚܒܪܢܐ ܡܩܐ ܩܫܝܐ ܗܘܐ. ܐܘ ܚܒܪܢܐ ܓܠܒܐ ܩܫܝܐ ܗܘܐ ܡܝ ܐܒܪܗܡ. ܐܠܗ لو ܐܠܗܐ ܠܝܬ ܗܘܐ ܬܡܝܡܐ ܘوديع ܓܠܒܐ، ܠܟ ܡܩܒܠ اشتغالياته ܡܝ ܓܪܝܥܐ ܘܥܒܕܐ ܐܠܗ ܟܕ ܐܒܪܗܡ. ܗܝ ܐܠܝ ܟܐܡܪ، ܐܘܢܓܠܝܘܢ ܟܐܡܪ ܩܝ ܐܝ ܓܒܠܗ ܟܡܐ ܠܢܐ ܘܕܓܒܝܠܗ ܠܗ ܩܝ ܗܘ ܟܣܡܢܘܟ ܠܝ، ܐܘܢܐ ܟܣܡܢܐ ܐܘ ܡܝܕܐ ܕܟܘܒܥܢܐ ܠܗ، ܐܘ ܣܝܘܡܐ ܟܘܣܝܡ ܐܘ ܡܝܕܐ ܕܗܝ ܟܘܒܥ ܠܗ، ܐܘ ܢܓܪܐ ܟܘܒܥܢܐ، ܐܘ ܒܝܬܐ ܕܟܘܒܥ ܠܗ، ܐܘ ܬܪܥܐ ܕܟܘܒܥ ܠܗ. فܟܠ ܚܕ، ܘܗܘ ܚܣܬܐ ܐܘ ܒܢܘܝܐ، ܟܠ ܚܕ ܡܢ ܡܝܢܝܢܐ ܟܕ ܒܢܝ̈ܢܫܐ. فمتصور ܗܪܟܐ، ܐܥܕܐ إذا مشابه ܠܢ ܐܘ ܡܝܕܐ ܕܣܡ ܠܗ ܐܒܪܗܡ، ܒܚܐ ܝܥܢܝ ܐܥܕܐ ܐܘ ܡܝܕܐ ܕܟܘܥܝܫܝܢܐ ܠܗ. ܐܚܢܢ ܐܥܕܐ ܟܝܬܐ ܓܠܒܐ ܢܫ̈ܐ ܟܬܐ ܪܝܫܢ̈ܐ، ܟܬܐ ܫܘܠܛܢܘܬܐ، ܟܘܚܙܬ، ܠܟ ܡܩܒܠܝ ܢܫ̈ܐ ܕمناقشة. أكيد. أبدًا. أكيد. ܒܣ ܡܝܕܝ ܦܣܩܢܐ لازم الكل ينفذ. ܟܘܡܢܦܕܝ ܠܗ. ܝܥܢܝ ܠܟ ܡܩܒܠܝ. حتى إذا ܡܩܒܠ ܠܗ ܐܫܡܐ ܕمناقشته، ܠܟܘ ܡܩܒܠܝ متنازلي ܥܠ ܐܘ موقفته ܝܥܢܝ. ܚܙܝ؟ فحتى إذا ܡܩܒܠ ܠܗ متنازل ܠܗ ܐܫܡܐ، ܒܣ ܚܙܠ ܠܗ ܡܕܠܘܟ ܫܩܝܠܘܟ ܓܠܒܐ ܒاشتغالية ܐܡܐ، ܟܡܚܬ ܠܘܟ ܚܕ ܟܐܡܪ ܗܘܟܐ ܟܬܘܒܐ ܘܟܠܝܟܘ ܓܘܕ ܡܢܦܙܘܬܘ ܠܗ. ܐܚܢܢ ܟܕ بشر ܟܬܠܢ ܐܝ طبيعاته ܟܘܣܝܡܝܢܐ ܠܗ. ܐܠܗܐ ܠܐ ܣܡ ܠܗ ܐܘ ܡܝܕܢܐ. ܐܒܪܗܡ ܟܝܒܗ ܕܘܡܪ ܗܘܐ ܠܗ، ܗܬܠܘܟ ܠܐ ܚܪܘܠܘܟ، ܐܘܢܐ ܐܘ ܒܪܘܝܢܐ، ܐܘܢܐ ܟܝܒܝ ܣܝܡܢܐ ܟܠ ܡܝܕܐ، ܘܠܝܒܗ ܒܪܢܫܐ ܕمناقش ܠܝ. ܐܘܢܐ ܟܘܕܥܢܐ ܐܝ ܛܒܘܬܐ ܡܢܝܘ، ܘܡܢܝܘ ܡܝܕܐ ܠܘܫܒܚܐ ܕܐܠܗܐ. ܗܪܟܐ ܐܥܕܐ ܡܠܠܘܟ ܐܝ ܬܡܝܡܘܬܐ ܥܡ ܐܠܗܐ، ܐܝ ܬܡܝܡܘܬܐ ܥܡ ܡܫܝܚܐ. ܐܝܟܐ ܡܚܘܝܠܐ ܠܢ ܐܝ ܬܡܝܡܘܬܝܕܐ ܒܘ ܡܡܠܠܐ ܘܒܘ ܥܡܠܐ؟ ܡܪܢ ܝܫܘܥ ܡܫܝܚܐ، ܫܒܚܐ ܠܘܫܡܝܕܐ ܡܒܪܟܐ، ܗܝ ܝܘ دائمًا ܕܟܘܒܐ ܠܢ ܒܘ ܐܘܢܓܠܝܘܢܝܕܐ ܐܘ ܛܦܨܐ ܕܝ ܡܝܬܪܘܬܐ. فܗܪܟܐ ܣܬܐ ܒܝ ܬܡܝܡܘܬܐ ܟܝܒܗ ܐܘܒܐ ܠܢ ܝܘ ܒܩܡܝܬܐ. ܐܝ ܬܡܝܡܘܬܝܕܐ ܒܘ ܡܘܠܘܕܝܕܐ ܘܒܚܝܝܕܐ، ܡܫܝܚܐ ܗܘܝ ܡܕܒܕ ܦܫܝܛܐ، ܓܘܪܝܐ ܦܫܝܛܐ، ܘعايش ܒܬܡܝܡܘܬܐ، ܒܦܫܝܛܘܬܐ ܕܠܒܐ ܒܝܢ ܕܐ ܥܡܐ ܟܠܗ. ܘܟܘܣܝܡܐ ܟܘܫܘܓܠ ܗܘܐ ܣܬܐ ܢܓܪܐ. ܟܘܫܘܓܠ ܗܘܐ ܣܬܐ ܐܘ ܫܘܓܠܐ ܕܝ ܐܝܕܐ، ܠܓܢ ܠܐ ܢܫ̈ܐ ܕܐܡܪ إنه ܠܐ ܣܝܡܐ ܡܝܕܐ ܘܠܟ ܣܝܡܐ ܡܝܕܐ. ܠܐ. ܒܘ ܬܥܒܐ ܣܡ ܠܗ ܐܘ ܥܝܕܐ ܕܒܢܝ̈ܢܫܐ ܟܠܗ، ܠܓܢ ܠܝܬ إنسان ܕܐܡܪ إنه ܡܘ ܬܥܒܐ ܕܝܕܘܟ، لازم ܕܟܠܬ. ܟܕ ܟܐܡܪ ܒܘ عرق، ܒܘ ܒܝܕܥܬܐ ܕܓܒܝܢܘܟ، ܕܟܠܬ ܐܘ ܦܟܐ ܕܘ ܝܘܡܝܕܘܟ. فܡܫܝܚܐ ܟܘܬܘܥܒ ܗܘܐ، ܠܓܢ ܐܘ ܡܝܕܐ ܕܥܘܝܫ ܠܗ، ܟܕ إنسان نظيفܐ ܘܡܣܘܝܐ ܟܘܥܘܝܫ ܗܘܐ. ܟܐܡܪ، ܗܝ ܠܝܬ ܗܘܐ ܠܗ ܕܘܟܬܐ ܡܚܬ ܗܘܐ ܩܐ ܐܪܥܐ. ܡܘܟܐ ܟܐܡܪ، ܐܠܗ ܐܘ ܒܪܐ ܕܘ ܢܫܐ ܠܝܬ ܗܘܐ ܠܗ ܕܘܟܬܐ ܕܣܢܕ ܗܘܐ ܪܫܗ ܐܠܗ أو أعلى. فܡܪܟܐ ܣܬܐ ܒܡܬܝ 8:10. فܐܝ ܬܡܝܡܘܬܝܕܐ ܣܬܐ ܡܚܘܝܠܐ ܐܝ ܢܩܐ ܕܥܒܪ ܠܐܘܪܫܠܡ. ܘܗܝ ܕܟܘܡܟܡܠ ܐܝ ܢܒܝܘܬܐ ܕܐܬܝܐ ܒܙܟܪܝܐ ܐܘ ܢܒܝܐ، 9:9، ܡܦܨܚ ܝܐ ܐܝ ܒܪܬܐ ܕܐܘܪܫܠܡ. ܡܦܨܚ، ܟܠܗ ܐܘ ܡܠܟܝܕܟ ܟܘܬܐ ܠܟ، ܗܝ ܕܟܬܝܐ ܟܝܢܐ ܘܬܡܝܡܐ ܘܪܘܚܝܐ ܥܠ ܚܡܪܐ ܘܥܠ ܐܬܘܢܐ ܘܒܪܐ ܕܚܡܪܐ. فܐܝ ܐܘ ܡܝܕܢܐ ܡܚܘܝܠܐ ܐܝ ܬܡܝܡܘܬܐ ܕܡܫܝܚܐ. ܐܝ ܬܡܝܡܘܬܐ ܕܡܫܝܚܐ ܣܬܐ ܡܘܪܝܕܢ ܡܚܘܝܠܐ من خلال ܕܘ ܝܘܠܦܢܝܕܐ ܕܟܬܘܐ ܓܠܒܐ ܥܠܘܝܐ. لأنه ܡܫܝܚܐ ܫܒܚܐ ܠܚܝܠܗ ܫܓܝܠ ܓܠܒܐ ܡܬܠܐ ܥܠ ܐܝ ܡܟܝܟܘܬܐ ܘܐܝ ܬܡܝܡܘܬܐ. أول ܚܕ ܡܪܠܢ ܛܘܒܝܗܢ ܠܡܣܟܝܢ̈ܐ ܒܪܘܚ ܕܝ ܡܠܟܘܬܐ ܕܫܡܝܐ. ܝܥܢܝ ܗܢܝ ܡܣܟܝܢ̈ܐ ܕܝ ܪܘܚ ܗܢܢ ܡܟܝܟ̈ܐ حقيقيين. ܘܕܡܪܠܗ ܣܬܐ ܛܘܒܝܗܢ ܠܡܟܝܟ̈ܐ ܕܗܢܢ ܝܪܬܘܢ ܠܐܪܥܐ. ܝܥܢܝ ܗܝ ܟܡܝܬܡܪܐ ܢܩܒܐ ܕܡܟܝܟ̈ܐ ܘܡܝܬܡܪܐ ܬܡܝܡ̈ܐ، لكن ܥܝܢܝ ܟܘܡܟܡܠܝ ܚܕܕܐ. ܕܘܟܘܬܐ، ܐܝ، ܟܘܡܟܡܠܝ ܚܕܕܐ، ܘܟܝ ܕܘܟܘܬܐ ܟܡܝܬܡܪܐ ܗܘܟܐ ܘܕܘܟܘܬܐ ܗܘܟܐ، ܐܠܗ ܗܝ ܐܘ معنى، ܟܠܗ معنى ܚܝܐ ܘܣܘܟܠܐ ܚܝܐ. ܐܝ ܕܘܟܬܐ ܚܪܬܐ ܣܬܐ ܕܡܫܝܚܐ ܡܘܠܦ ܠܗ ܠܢ، ܡܘܕܥ ܠܗ ܠܢ، ܝܠܦܝܢܐ ܡܢܗ ܐܝ ܡܟܝܟܘܬܐ ܘܐܝ ܬܡܝܡܘܬܐ، ܡܪܠܗ: ܛܘ ܝܠܦܘ ܡܢܝ، لأنه ܐܢܐ ܬܡܝܡܢܐ ܘܡܟܝܟܐ ܕܘ ܠܒܢܐ، ܕܚܘܙܘܬܘ راحة ܠܢܦܫܬܟܘ، ܟܕ ܡܪܠܢ ܡܝܩܡ ܟܝܟܐ. ܦܐ ܡܪܠܗ ܚܕ ܡܢ ܐܒܗ̈ܬܐ ܩܕܝܫ̈ܐ، ܡܪܠܗ: ܡܩܐ ܬܘܒܐ ܕܡܟܝܟܘ ܥܡ ܐܘ ܐܠܘܗܝܕܘܟ ܐܘ ܡܟܝܟܘ، ܐܠܘܗܐ ܓܪܘ ܡܥܠܐ ܠܘܟ، ܦܘܫܘ ܒܚܝܕܐ ܕܟܬܝܘ ܡܫܒܚܘ ܠܥܘܠܡ ܥܘܠܡܝܢ. ܐܡܝܢ. ܐܡܝܢ. ܐܠܗܐ ܒܫܦܝܪܘ. ܟܠܝܢܐ ܗܪܟܐ ܐܒܘܢܐ ܢܦܩܝܢܐ ܐܦܬܘ ܘܕܥܪܝܢܐ ܡܟܡܠܝܢܐ ܢܩܐ ܚܪܝܬܐ. ܚܙܘܝܐ ܪܚܝܡܐ، ܐܦܬܘ ܩܡܝܬܐ ܘܕܥܪܝܢܐ ܡܟܡܠܝܢܐ ܐܝܚܘܟܬܝܕܢ. ܢܛܪܘ ܠܢ. ܕܥܪܝܢܐ ܢܩܐ ܚܪܝܬܐ، ܕܕܥܝܢܐ ܙܕ ܥܠ ܡܝܬܪܘܬܐ ܕܐܝ ܬܡܝܡܘܬܐ. ܐܒܘܢܐ، ܡܢ ܓܡܘܕܥܬ ܠܢ ܥܠ ܐܝ ܬܡܝܡܘܬܐ، ܡܢ ܝܘ ܐܝ ܬܡܝܡܘܬܐ ܒܘ ܣܘܟܠܝܕܐ ܘܓܘܢܐܝܬ ܘܕܝܠܢܐܝܬ؟ ܐܝ، ܐܘ ܡܥܢܐ ܕܐܝ ܡܠܬܬ̈ܐ، ܝܥܢܝ ܟܝܒܢ ܡܝܢܐ ܒܣܝܡܘܬܐ، طيبة، لطف، ܒܪܢܫܐ ܬܘܐ لطيف، ܫܠܝܐ، هدوء، سكينة، ܢܩܐ ܚܪܝܬܐ ܐܘܟܐ نفس ܕܘ ܡܥܢܐ ܟܘܐ، ܝܥܢܝ ܗܘܐ ܫܠܝܐ، ܒܪܢܫܐ ܫܠܝܐ. ܗܢܝ ܟܠܗ معاني ܢܐ ܠܐܝ ܬܡܝܡܘܬܐ، ܠܐܝ وداعة. ܡܢ ܟܩܨܕܝܢܐ ܒوداعة، ܢܩܕ ܚܕ ܟܒܥܘܝܫ ܠܗ ܒܚܝܝܕܗ؟ ܐܘ ܒܪܢܫܐ ܐܝ وداعة ܓܘܢܐܝܬ ܗܝܐ ܕܪܒܐ ܪܘܚܢܝܐ ܟܝܒܘܟ ܥܝܫܬ ܠܗ، ܐܝ ܢܩܐ ܕܡܚܬܬ ܒܒܠܘܟ إنه ܐܢܐ ܟܒܥܢܐ ܥܘܝܫܢܐ ܟܠܝ ܠܐܠܗܐ. ܒܣ ܥܘܝܫܢܐ ܟܠܝ ܠܐܠܗܐ، ܟܬܘܒܬ ܐܝ ܨܘܪܬܐ ܕܐܠܗܐ. ܡܫܝܚܐ ܟܝܒܐ ܐܡܪ ܗܘܐ غير ܡܝ ܬܡܝܡܘܬܐ ܡܝ ܡܟܝܟܘܬܐ، ܐܠܐ ܡܪܠܗ ܗܘܘ ܟܘܬܝ ܡܟܝܟ̈ܐ ܘܕܘܠܒܐ ܘܬܡܝܡ̈ܐ. ܦܐ ܐܝ ܢܩܐ ܕܗܘܬ ܬܡܝܡܐ ܟܬܘܒܬ ܟܕ ܡܫܝܚܐ ܘܐܝ ܨܘܪܬܐ ܕܡܫܝܚܐ. ܦܐ غلبة ܐܘܠܨܝܬܐ ܝܘ، لأنه ܐܘ ܡܕܐ ܕܟܡܐܣ ܐܘ ܡܫܝܚܝܐ ܥܠ غير ܡܫܝܚܝܐ، ܐܝ ܬܡܝܡܘܬܐ ܝܘ. ܥܕܬ ܕܡܪܘܐ ܠܢ ܐܘ ܡܬܠܐ ܕܡܩܡ ܐܫܡܐ، ܟܝܬ ܨܘܪܬܐ ܗܘܟܐ ܕܐܠܗܐ ܒܦܘܬܐ ܒܘ ܠܒܐ ܟܡܚܘܝܐ، ܐܝ ܢܚܐ ܕܚܙܐ، ܟܘܬ ܢܗܪܐ، ܐܘ ܢܗܪܐ ܟܡܚܘܐ. ܕܝ ܪܘܚܐ ܩܕܝܫܐ ܠܐ ܟܡܝ، ܟܝܬܐ ܐܘ ܡܪܘܢ ܥܠ ܦܘܬܗ، ܗܢܐ ܝܘ ܡܥܢܝܕܐ. ܟܝܬܐ ܐܝ سمة ܕܘ ܡܪܘܢ، ܟܝܬܐ ܐܝ وداعة، ܘܐܝ ܨܘܪܬܐ ܕܐܠܗܐ. ܚܠܝܘ. ܐܝ ܬܡܝܡܘܬܐ ܟܬܠܗ ܙܢܝܐ، أنواع؟ ܟܬܠܗ ܙܢܝܐ، ܐܝܢ. ܟܕ ܡܢ ܡܢܗ؟ ܟܝܬܐ أول ܡܕܐ، ܟܝܬ ܬܡܝܡܘܬܐ ܟܡܠܬܐ، ܘܐܝ ܬܡܝܡܘܬܬܐ أكيد ܕܐܠܗܐ ܝܘ، ܐܠܗܐ ܕܟܬܝܘ ܗܝܐ ܬܡܝܡܐ، ܡܪܢ ܝܫܘܥ ܡܫܝܚܐ ܕܟܬܝܘ ܟܡܝܠܐ ܘܬܡܝܡܐ، ܘܕܡܚܙܐ ܠܢ ܡܩܡ ܐܫܡܐ، ܒܚܝܐ ܕܡܪܢ ܝܫܘܥ ܟܠܗ عايش ܐܝ ܬܡܝܡܘܬܐ ܚܝܠܗ. ܒܘ ܝܘܠܦܢܝܕܗ ܘتعاملܝܕܗ ܥܡ ܕܐܢ ܢܫ̈ܐ. ܒܘ ܚܢܝܐ ܘܒܝ رحمة ܕܟܢܦܩܘܐ ܡܝ ܠܒܗ. ܡܪܠܗ ܥܢ ܢܦܫܗ، ܐܢܐ ܡܟܝܟܐ ܘܬܡܝܡܐ ܡܟܝܟܐ ܕܘ ܠܒܐ ܐܢܐ. ܟܝܬܐ شكل ܚܪܢܐ، ܗܝܐ ܐܝ وداعة ܕܟܬܠܗ ܒقياس ܘحدود نسبية ܟܡܝܠܗ. ܗܬܐ أكيد ܐܘ إنسان باعتبار ܗܝܐ محدود ܝܘ ܘܒܬܚܘܡܐ ܝܘ، ܗܬܐ وداعة ܡܝܢܐ ܝܘ، ܠܐ ܩܕܪ ܡܛܐ. ܠܐ ܩܕܪ، ܝܥܢܝ ܐܠܗܐ ܟܡܝܠܐ ܗܝܐ ناقص، ܗܘܟܐ ܝܘ دائما. ܦܐ ܐܝ وداعة ܕܘ إنسان، ܕܘ ܒܪܢܫܐ ܝܘ، ܘܕܟܐ ܡܬܢܣܒܐ ܥܡ ܐܘ سلوك ܕܘ ܒܪܢܫܐ ܝܘ، اللي ܟܒܥ دائما ܒܬܡܝܡܘܬܐ ܓܘܝܬܐ، ܠܦ ܪܘܚܗ ܒܩܡܝܬܐ ܘܠܦ ܐܚܪ̈ܢܐ ܕܟܬܢܝܢ ܣܬܐ ܚܕܪܗ. ܟܐܡܪ ܒܝܥܩܘܒ 3:13: ܬܪܐ ܡܚܘܐ ܐܦ ܦܠܚܢܝܕܗ ܒܘ تصرف ܛܒܐ، ܒܝ ܬܡܝܡܘܬܐ ܕܝ ܚܟܡܬܐ. ܟܝܬܐ ܣܬܐ وداعة ܠܪܘܠ ܬܡܝܡܘܬܐ ܗܘܟܐ ܒܪܝܬܐ. ܐܝ ܢܩܐ ܕܐܢ ܢܫ̈ܐ ܒܝܢ ܚܕܕ̈ܐ، ܥܡ ܚܕܕ̈ܐ، متصرفي ܒܬܡܝܡܘܬܐ، علاقة ܥܡ ܚܕܕ̈ܐ ܟܚܙܬ، ܟܝܬܐ ܦܐ ܗܘܟܐ تهذيب، ܟܝܬܐ ܦܐ ܪܘܚܐ ܕܐܠܗܐ، ܒܘܠܐ ܝܪܝܟܐ، ܕܟܐܡܪ ܠܒܐ ܪܘܝܚܐ، ܟܝܬܐ لطف، ܟܝܬܐ ܡܣܝܒܪܢܘܬܐ. ܗܢܐ ܣܬܐ تعليم ܒܪ ܣܝܪܟ ܝܘ، ابن سيراك، ܟܐܡܪ: ܝܐ ܐܘܐ ܒܪܝܕܝ، ܡܩܕܝ ܐܘ ܥܡܠܝܕܘܟ ܟܠܗ ܒܬܡܝܡܘܬܐ، ܓܕܪܐ ܚܡܠܘܟ ܐܘ ܒܪܢܫܐ ܛܒܐ. ܘܟܝܬ شكل ܣܬܐ ܗܝܐ ܐܝ وداعة ܘܐܝ ܬܡܝܡܘܬܐ ܓܘܝܬܐ ܝܘ. ܐܝ ܢܩܐ ܕܘ ܒܪܢܫܐ ܐܡ ܥܨܒܝܕܗ ܘܐܡ عالم ܐܝ قسمات ܕܦܘܬܗ، ܩܘܠܗ، ܐܪܚܫܝܕܗ ܟܠܗ، ܐܡ مشاعرܝܕܗ ܟܠܗ ܗܘܢ ܫܠܝܐ. ܗܘܐ دائما ܐܝ طبيعيܕܗ ܟܚܙܬ ܠܗ ܒܘ ܫܟܠܢܐ. ܘܗܬܐ ܣܬܐ وصية ܝܘ ܟܐܡܪ إنه ܕܣܠܟܘܬܘ ܒܟܠ ܡܟܝܟܘܬܐ ܘܬܡܝܡܘܬܐ ܘܒܢܐ ܓܝܪܘܬ ܪܘܚܐ، ܡܣܝܒܪܐ ܚܕܕܐ ܒܚܘܒܐ. ܗܬܣܬܐ ܒܐܦܣܘܣ 4:2 ܐܬܟܝܪܐ. ܟܝܬܐ ܫܟܠ ܗܝ ܐܝܘܐ ܕܥܕܘܠܐ ܒܥܝܐ. ܐܘܠܐ ܒܥܐ ܐܝܢܐ ܩܕ ܟܗܘܐ ܚܢܘܢܐ ܘܡܪܚܡܘܢܐ ܘܫܦܘܩ، ܟܡܣܝܒܪ ܐܚܪ̈ܢܐ، ܐܝܙܐ ܢܘܫܐ ܓܠܛ ܥܡܘܟ، ܐܥܠܘܟ، ܟܡܣܡܚܬ ܠܗ، ܗܢܘ ܐܘܠܐ ܒܢܐ ܓܠܒܐ ܝܕܝܥܐ ܟܗܘܐ إنه ܬܡܝܡܐ ܝܘ. ܦܟܐܡܪ ܠܢ ܠܒܫܘ ܚܕܐ ܡܢܩܝܐ ܕܐܠܗܐ، ܐܩ ܩܕܝܫ̈ܐ ܐ ܪܚܝܡ̈ܐ، ܐܘ ܠܒܐ ܘܐܘ لطف ܘܐܘ تواضع ܘܐܝ ܡܟܝܟܘܬܐ ܘܐܝ ܬܡܝܡܘܬܐ ܘܐܝ ܢܓܝܪܘܬܐ ܕܝ ܪܘܚܐ. ܘܐܘ ܫܟܠ ܚܪܝܐ ܗܝܐ ܐܝ ܬܡܝܡܘܬܐ ܕܝ ܪܘܚܐ ܝܘ. ܐܝ ܬܡܝܡܘܬܬܐ ܗܝܐ ܐܝ ܡܟܝܟܘܬܐ ܘܐܝ ܡܣܟܢܐ ܕܝ ܪܘܚܐ ܝܘ. ܐܝܢܐ ܩܕ ܟܘܝܐ ܐܝ ܪܘܚܐ ܡܣܟܢܬܐ. ܡܘܟܣܬܐ ܟܐܡܪ ܐܝ ܙܝܢܐ ܕܝ ܪܘܚܐ ܬܡܢܬܐ، ܐܝ ܫܠܝܬܐ، ܐܠܝ ܗܝܐ ܩܘܡܐ ܕܐܠܗܐ ܘܛܝܡܝܕܐ ܓܠܒܐ ܝܘ. ܐܡܪ ܠܗ ܦܛܪܘܣ ܐܝ ܩܡܝܬܐ 3:4. ܘܗܝܐ ܣܬܐ ܠܐ ܠܐܙܡ ܛܘܥܝܢܐ، ܗܝܐ ܐܝ ܛܘܒܐ ܩܡܝܐ ܕܟܡܝܬܒܪ ܐܥܠܗ، ܛܘܒܐ ܠܡܣܟܢ̈ܐ ܒܪܘܚܐ، لأنه ܐܠܝܐ ܝܘ ܐܝ ܡܠܟܘܬܐ ܕܝ ܫܡܝܐ. ܗܢܝ ܢܐ ܐܝ ܡܣܟܢܘܬܐ ܕܝ ܪܘܚܐ ܕܟܒܥܠܗ ܡܪܢ ܝܫܘܥ ܡܫܝܚܐ. ܚܠܝܘ. ܥܘܕܐ ܐܒܘܢܐ، ܗܬ ܡܪܠܘܟ ܐܘ ܫܡܥܢ̈ܐ ܕܡܪܠܘܟ إنه ܬܡܝܡܘܬܐ ܒܪܘܚܐ، ܬܡܝܡܘܬܐ ܒܘ ܠܒܐ، ܬܡܝܡܘܬܐ ܒܘ ܗܘܢܐ، ܕܡܝܢܐ ܠܡܫܝܚܐ. ܐܝ ܕܪܒܐ ܟܝܒܝ ܐܢܐ ܡܝܕܢܐ ܬܡܝܡܘܬܬܐ، ܝܥܢܝ ܗܘܟܐ ܥܣܩܘܬܐ ܒܪܢܫܐ ܟܚܙܢ ܩܕ ܬܘܝܐ ܬܡܝܡܐ ܒܟܠ ܐܝ ܕܘܟܐ ܬܢܝ. ܐܝ ܕܪܒܐ ܟܝܒܝ ܡܝܕܠܗ؟ ܥܕܘ ܟܝܬܐ ܢܘܫ̈ܐ ܟܪܣܐ ܕܝܗ ܡܬܐ ܝܠܝܕܝ ܘܗܢܐ ܬܡܝܡ̈ܐ ܢܐ. ܝܥܢܝ ܟܬܐ طبع ܗܘܟܐ ܐܘ ܟܝܘܢܬܐ ܫܠܝܐ ܝܘ، لطيف ܝܘ، ܒܣܝܡܐ ܝܘ ܒܘ تعاملܬܐ. ܗܢܘ ܟܡܝܠܐ بالوراثة. ܐܝ، ܠܐ ܬܥܝܒܝ ܡܩܬܢܢܐ ܐܘ ܡܝܕܢܐ بوراثة، بالفعل بوراثة. ܘܛܒܥܬܐ ܗܘܟܐ ܝܘ. ܗܒܐ ܡܐܠܗܐ ܝܘ، ܝܥܢܝ ܛܝܒܘܬܐ ܝܘ، ܡܝܕܘܠܐ ܡܐܠܗܐ ܘܟܘܡܠܐ ܗܘܟܐ ܒܚܝܕܐ. ܐܠܐ ܐܢܐ ܐܝ ܕܪܒܐ ܟܝܒܝ ܕܥܘܝܫܢܐ ܐܝ ܬܡܝܡܘܬܐ؟ ܒܘ جهاد روحي. لازم ܗܘܐ جهاد روحاني. ܐܘ ܚܕ ܠܐ ܡܘܓܗܕܝܕܐ ܐܘ ܪܘܚܢܐ ܘܐܓܘܢܝܕܐ، ܠܐ ܩܕܪ ܙܘܟܐ ܐܘ ܫܝܕܐ ܝܥܢܝ. ܦܟܝܬܐ ܬܥܒܐ، لازم ܬܥܒܬ ܥܠ ܪܘܚܘܟ. ܝܥܢܝ ܒܘ ܦܪܕܝܣ ܕܢܐ ܒܘ ܕܝܥܝܬܐ ܚܦܛܝܬܐ، ܟܡܫܓܘܠܐ ܥܠ ܡܘܫܐ ܘܟܘܡܐ، موسى الأسود، ܓܠܒܐ مجرم، ܩܛܘܠܐ، ܙܢܘܝܐ، ܓܠܒܐ ܠܬܘܬܐ ܗܘܐ. ܡܓܗܕ ܠܗ ܓܠܒܐ ܘܬܥܒ ܓܠܒܐ ܘܡܫܦܥ ܠܗ ܐܫܢ̈ܐ ܓܠܒܐ ܒܬܝܒܘܬܐ. ܗܘܝ ܓܠܒܐ ܬܡܝܡܐ. ܐܝܢܐ ܩܕ ܐܬܢ ܪܫ ܡܝܠܐ، ܐܒܝܥܝ ܡܚܬܒܪܝ ܐܝ ܬܡܝܡܘܬܝܕܐ ܐܘ ܝܘܡܐ، ܕܐܒܝܥܝ ܣܝܡܝ ܠܗ ܩܫܐ، ܐܠܐ ܠܐ ܩܕܝܪܝ ܐܥܠܗ. ܡܪ ܠܗ: ܗܬ ܝܐ ܟܘܡܐ ܚܕܘ ܩܝܪܐ ܕܘ ܙܦܬܐ، ܡܘ ܟܣܝܡܬ ܒܝܢܘܬܝܢܐ، ܐܝܙܘܟ؟ ܟܩܘܝܡ ܚܝܠܗ ܥܠ صدره، ܡܪ ܠܗ: فعلا ܐܢܐ طالما ܐܢܐ ܩܝܪܢܐ ܠܬܢܐ ܕܘܟܬܝ أصلا ܠܬܝܐ ܒܝܢܐ ܬܪܟܐ ܕܝ، يلا ܢܦܩ، ܡܘ ܟܬܠܘܟ ܫܘܓܠܐ ܒܝܢܐ ܕܓܪܥܐ ܘܕܘ ܫܘܓܠܐ، ܐܝܙܘܟ. ܝܥܢܝ ܗܢܐ ܐܒܝܥܝ ܣܝܡܝ ܠܗ ܕܪܒܐ ܕܡܢܦܠܝ ܠܗ، ܐܠܐ ܗܝܐ ناجح ܗܒܐ ܝܥܢܝ ܘܙܟܐ ܠܗ. إنه ܠܐ مهتم ܠܗ ܒܘ ܡܝܕܐ ܕܡܪܗ ܟܘܠܗ أبدا. لأنه ܗܝܐ ܐܒܥ ܕܚܘܝܐ ܐܝ ܬܡܝܡܘܬܐ. ܦܡܛܝ ܠܗ، ܐܠܐ جهاد روحاني. لازم ܟܠ ܚܕ ܡܢܝܢܐ ܡܓܗܕܝܢܐ ܪܘܚܢܐܝܬ ܠܓܢ ܕܩܘܢܝܢܐ ܐܝ ܡܝܬܪܘܬܬܐ. ܦطالما، ܟܝܬ ܡܝܕܐ ܗܪܟܐ ܓܠܒܐ ܡܝܕܐ مهم. طالما ܐܠܗܐ ܟܩܘܪܐ ܠܘܟ ܗܘܐ ܐܘ ܬܡܝܡܐ، ܟܘܕܥ ܟܝܒܢ ܡܛܝܢܐ ܠܘ ܕܪܓܢܐ. ܘܐܠܐ ܐܠܗܐ ܠܐ ܟܩܘܪܐ ܠܢ ܕܥܝܫܝܢܐ ܡܝܕܐ، ܘܗܝܐ ܟܘܕܥ ܫܘܒܚܐ ܠܘ ܫܡܐ ܕܝܗ، ܘܡܒܪܟܐ إنه ܠܐ ܟܩܕܪܝܢܐ ܡܛܝܢܐ ܠܗ. ܗܝܐ ܟܘܢܐ ܩܐ ܟܘܬܐ ܠܒܘܠܢ ܗܘܟܐ ܗܝܐ ܚܠܩ ܠܗ ܠܢ ܥܠ ܐܝ ܨܘܪܬܝܕܗ ܘܥܠ ܐܘ ܡܬܠܝܕܗ. أكيد ܟܝܬ ܐܝܒܢ ܡܝܕܢ̈ܐ ܓܠܒܐ ܟܝܒܢ ܡܛܝܢܐ ܢܐ. ܛܒ، ܗܘܟܐ ܝܘ. ܐܝ ܬܡܝܡܘܬܐ، ܟܝܬ ܓܠܒܐ ܢܘܫ̈ܐ ܟܓܚܟܝ ܥܠ ܐܢ ܢܘܫ̈ܐ ܬܡܝܡ̈ܐ. ܟܡܝ ܗܢܝ ܓܠܒܐ ܢܘܫ̈ܐ ܦܫܝܛ̈ܐ ܢܐ ܗܘܟܐ. ܗܝܐ ܚܝܠܐ ܝܘ، ܐܠܐ ܝܥܢܝ ضعف ܝܘ ܚܕ ܟܡܝܢܐ؟ ܥܕܘ ܐܝ ܬܡܝܡܘܬܐ ܠܬܝܐ ܡܚܝܠܘܬܐ. ܚܝܠܐ ܝܘ، قوة ܝܘ. ܚܝܠܐ ܓܠܒܐ ܪܒܐ ܝܘ ܣܬܐ. ܝܥܢܝ، ܐܝ ܡܟܝܟܘܬܐ، ܐܝ ܬܡܝܡܘܬܐ، ܐܘ ܒܪܢܫܐ ܟܬܘܐ لطيف، ܒܣܝܡܐ، ܫܠܝܐ، ܐܠܐ ܠܐ ܟܘܐ مفهومه فهم ܓܠܛܐ. ܝܥܢܝ، ܠܐ لازم ܐܚܢܐ ܕܘܬܝܢܐ ܚܫܒܝܢܐ ܐܘ ܒܪܢܫܐ ܬܡܝܡܐ، ܐܘ ܡܕܐ ܕܣܝܡܝ ܐܥܡܗ ܘܕܡܬܨܪܦܝ، ܟܕ ܗܘܐ ܟܕܝ ܫܠܕܐ ܡܬܐ، ܟܕܝ جثة هامدة ܝܥܢܝ. ܠܐ ܝܘ ܚܝ ܬܡܝܡܘܬܐ. ܠܐ، ܟܝܬܐ ܕܟܘܬܐ، ܗܢܐ فهم ܓܠܒܐ ܓܠܛܝܐ، ܠܝ ܬܡܝܡܘܬܐ. ܠܐ، لازم ܣܘܟܬ ܥܠ ܐܘ حق. ܟܝܬܐ ܡܕܢܐ ܕܟܘܬܐ، ܡܩܕ ܬܘܐ ܬܡܝܡܐ، لازم ܡܚܘܐ إنه ܗܬ ܟܡ ܕܦܥܬ ܥܠ ܐܘ حق ܕܐܠܗܐ. وطبعا ܐܝ ܬܡܝܡܘܬܐ دائما طبع ܝܘ، وطبع ܕܐܘ سائد أعلى دائما ܝܘ هي مسيطر على ܚܝܕܐ. ܐܠܐ ܐܝܢܐ ܩܕ ܐܘ موقف ܘܐܝ ܕܘܟܬܐ ܕܟܩܪܝܐ ܠܗ شهامة ܝܘ، شجاعة ܝܘ، ܬܘܐ ܠܒܐ ܩܘܝܐ، لازم ܡܚܘܐ ܘܡܕܐܘܐ، ܘܕܠܐ ܡܢܩܨ ܐܝ ܒܣܬܐ. بحجة إنه هي ܟܘܨܝܢܐ ܡܝ وداعيدي، ܘܐܝ ܬܡܝܡܘܬܝܕܝ ܠܟܣܡܢܐ. ܟܝܬܐ ܡܬܠܐ ܓܠܒܐ ܐܚܢܐ ܡܫܡܗܐ ܝܘ ܒܚܝܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ، ܟܐܡܪܐ ܐܥܠܗ ܐܘ ܟܬܒܐ ܩܕܝܫܐ، ܠܐ ܫܡܥ ܚܕ ܡܢ ܢܪܥܘܬܐ ܩܘܠܗ، ولا ܒܪܢܫܐ ܫܡܥ ܐܘ ܩܘܠܐ ܕܡܪܢ ܝܫܘܥ ܡܫܝܚܐ، ܠܐ ܡܫ ܓܠܒܐ، ܩܘܠܗ ܓܠܒܐ ܫܠܝܐ. ܐܠܐ، ܐܝܢܐ ܩܕ ܥܒܪ ܠܘ ܗܝܟܠܐ، ܘܚܙܐ ܠܗ ܣܡܐ ܬܓܪܘܬܐ. ܗܘܝ ܬܓܪܘܬܐ. ܗܘܝ ܫܘܩܐ. ܐܝ وداعة ܕܐܠܗܐ، ܘܐܝ ܬܡܝܡܘܬܝܐ ܕܝܕܗ، ܡܣܡ ܠܗ. ܩܚܝܪ ܓܠܒܐ، ܘܪܓܝܙ ܓܠܒܐ، ܘܡܩܠܒ ܠܗ ܛܒܠܝܘܬܬܗ ܟܠܗ، ܐܡܪ ܠܗ ܐܘ ܒܝܬܐ ܕܒܒܝܕܝ، ܒܝܬܐ ܕܝ ܨܠܘܬܐ ܝܘ، ܗܬܘ ܣܡܟܘ ܠܗ ܕܘܟܬܐ ܠܝ تجارة، ܠܝ ܬܓܪܘܬܐ. فܗܪܟܐ ܡܫܝܚܐ ܠܐ ܡܩܒܠ ܠܗ، لأنه ܟܝܬܐ ܡܕܐ ܐܘ حق ܕܐܠܗܐ، ܐܝܢܐ ܩܕ ܠܐ ܣܘܐ ܡܘܚܐ، ܓܡܝܕܫ ܗܘܐ ܐܘ حق ܕܐܠܗܐ، ܐܝܢܐ ܩܕ ܗܝ ܕܠܐ ܣܘܐ ܡܟ ܣܘܐ ܡܘ ܡܕܢܐ. فܟܠܙܡ ܡܝܙܝܢܐ، ܐܝ ܬܡܝܡܘܬܐ ܠܝܬ ܝܘ معناتها ضعف. ܗܪܟܐ ܟܝܬ ܓܠܒܐ ܢܫ̈ܐ ܟܘ فهمي ܟܘܢܩܐ ܐܡܝܐ ܬܪܘܬܐ ܒܓܠܛܐ، إنه ܗܢܐ ܟܘܒܢ ܡܚܝܠܘܬܐ. ܐܠܐ ܗܪܟܐ ܗܬ ܟܡܐ ܕܟܘܒܠܢ ܚܝܠܐ ܙܕ، ܐܚܢܐ ܠܐ ܟܘܠܝܢܐ ܥܠ ܐܘ فوضى. ܡܢ ܝܘ ܐܝ ܬܡܝܡܘܬܐ ܕܟܘ ܩܪܐ ܠܗ ܐܘ ܟܬܒܐ ܩܕܝܫܐ؟ ܐܚܢܐ ܐܝ ܕܪܒܐ ܟܠܙܡ ܗܘܝܢܐ ܬܡܝܡ̈ܐ ܒܡܫܝܚܝܘܬܐ. ܚܝܕܢ ܐܡܫܝܚܝܐ ܒܩܡܝܬܐ ܟܠܙܡ ܐܝ ܬܡܝܡܘܬܝܕܢ ܗܘܝܐ ܓܒܠܬܐ ܥܡ ܐܝ ܚܘܒܐ. لازم ܗܘܝܐ ܐܝ ܒܚܘܒܐ، ܓܠܒܐ ܪܒܬܐ. ܝܥܢܝ، ܐܝ ܚܘܒܐ ܗܝ ܝܘ ܐܘ ܐܣܪܐ ܕܝ ܓܡܝܪܘܬܐ. ܟܐܡܪ ܥܠ ܟܠ ܡܢܝ ܠܒܫܘ ܐܝ ܚܘܒܐ، اللي ܗܝ ܕܟܬ ܝܘ ܐܘ ܐܣܪܐ ܕܝ ܓܡܝܪܘܬܐ. فܐܚܢܐ ܥܠ ܟܠ ܡܕܐ لازم ܐܝ ܚܘܒܐ ܗܝ ܗܘܝܐ مسيطرة ܥܠ ܟܠܝܗܝ. ܡܢ ܣܬܐ ܐܝܡܐ ܐܝ ܬܡܝܡܘܬܐ. ܐܝ وداعة لازم ܬܘܐ ܥܡܐ ܚܘܒܐ ܣܬܐ ܠܓܢ ܬܘܝܐ ܡܩܒܠܬܐ. ܗܘܚ ܣܬܐ، ܟܐܡܪ ܦܘܠܘܣ ܫܠܝܚܐ ܟܘܡܫܝܐ ܠܐܗܠ ܕܘ ܥܡܐ ܕܟܘܪܢܬܘܣ، ܟܐܡܪ ܡܟ ܒܥܘܬܘ ܕܐܬܢ ܐܠܟܘ ܒܚܛܪܐ، ܐܡ ܒܚܘܒܐ، ܒܪܘܚܐ ܕܝ ܬܡܝܡܘܬܐ. فلازم ܗܘܐ ܠܢ ܚܘܒܐ ܠܘ خير ܠܟܠܗ ܒܢܝ̈ܢܫܐ، ܠܟܡܐ ܗܡ ܐܘ ܡܕܐ ܕܣܝܡܝ ܠܗ. ܘܕܬܪܝ، ܐܝ ܬܡܝܡܘܬܐ ܡܫܝܚܝܬܐ ܣܬܐ لازم ܗܘܝܐ ܥܡ ܐܝ ܡܟܝܟܘܬܐ. لأنه ܟܕ ܐܡܪ ܠܢ ܡܫܝܚܐ ܩܪܐ ܠܗ ܘܐܡܪ ܠܗ ܐܢܐ ܡܟܝܟܐ ܢܐ ܘܬܡܝܡܐ ܕܘܠܐ ܠܗ ܒܒܢܐ. فܗܬ ܣܬܐ ܗܘܚ ܗܘܐ. ܘذكيرܐ عدة ܕܘܟܘܬܐ ܒܟܬܒܐ ܩܕܝܫܐ. ܐܬܪܝ ܥܡ ܚܕܘܕܐ. ܘܐܚܪ̈ܢܐ ܠܐ ذكيرܝ ܠܗ. ܬܡܝܡܐ ܘܡܟܝܟܐ ܕܘܠܐ ܒܒܢܐ. ܘܕܬܠܬܐ لازم ܗܘܐ ܟܕ ܐܡܪ ܠܢ، ܐܝܡܐ ܬܡܝܡܘܬܐ، ܗܘܐ ܥܡ ܐܝ ܒܪܢܫܐ ܬܘܐ شجاع، ܬܘܐ ܩܘܝܐ، ܠܒܐ ܩܘܝܐ، ܠܐ ܙܘܝܥ. ܐܝ ܕܘܟܬܐ ܕܟܠܙܡ ܡܝܢܐ ܡܚܘܐ ܐܘ خير ܘمدافع ܥܠܗ ܘܥܠ ܐܘ حق، لازم ܡܚܘܐ ܐܘ دفاع عنه ܘܥܠ ܐܘ حق. ܐܝܡܐ ܬܡܝܡܘܬܐ ܥܡ ܐܝ فارسية، ܐܝ شجاعة ܝܘ. ܝܥܢܝ ܐܘ ܒܪܢܫܐ، ܐܝ ܬܡܝܡܘܬܐ ܠܟܡܐ ܕܥܪܕܐ ܥܡ ܐܝ شجاعة، ܐܘ ܒܪܢܫܐ ܥܡ ܐܘ حق. ܐܘ ܒܪܢܫܐ ܡܩܕ ܬܘܐ ܕܠܐ عنف، ܕܠܐ تدبير ܘܕܠܐ تفكير. ܐܝ ܛܝܒܐ ܕܘ ܒܪܢܫܐ ܐܝܢܐ ܩܕ ܬܘܐ ܒܣܝܡܐ، طبع ܝܘ ܟܒܘ ܒܪܢܫܐ ܬܡܝܡܐ. دائما طبيعة ܕܝܕܗ ܝܘ ܝܥܢܝ. فܐܝܢܐ ܩܐ ܕܘ موقف ܕܟܘ ܩܘܪܐ ܠܗ، ܬܘܐ شهامة ܐܝܒܗ، ܬܘܐ ܡܪܘܐ، ܬܘܐ ܟܘܒܥ ܠܗ ܥܒܪ ܘمتصرف ܟܕ ܣܡ ܠܗ ܡܪܢ ܝܫܘܥ ܡܫܝܚܐ، لازم ܣܘܝܡ ܐܘ ܡܕܢܐ. لأنه ܐܝܢܐ ܩܐ ܕܠܐ ܣܘܝܡ، ܐܝܢܐ ܩܐ ܟܘܐ مقصرܐ ܒܘ ܡܕܢܐ. ܐܝ ܡܫܝܚܝܘܬܐ ܗܪܟܐ ܟܡܦܗܘܡܐ ܓܠܛܐ، ܐܝܢܐ ܩܕ ܣܟܬܬ ܗܬ ܥܠ ܐܘ حق ܘܠܐ ܒܬ، ܠܐ ܡܕܦܥܬ ܥܠܗ. تمام. لازم ܐܝ ܡܫܝܚܝܘܬܐ ܕܠܐ ܡܕܦܥܬ ܥܠ ܐܘ حق، ܐܝܢܐ ܩܐ ܟܘ ܡܚܫܘܠܘܟ ܚܛܝܬܐ. فܗܬ ܟܕܘܬܐ ܕܟܒܥܬ إنه ܥܝܫܬ ܥܡ ܐܠܗܐ ܘܡܪܕܬ ܠܗ، ܐܠܐ ܗܬ ܐܕܘ ܒܘܪܝܕܘܟ، ܠܬܢܐ ܠܟܘ ܡܠܟܬ ܐܢܘ ܕܡܪܕܐ ܕܐܠܗܐ ܐܝ ܒܝܐ. ܫܦܝܪ. ܟܘܠܝܢܐ ܗܪܟܐ ܐܒܘܢܐ، ܡܝܕܝܢܐ ܐܦܬܘ ܘܕܥܪܝܢܐ ܢܩܐ ܚܪܝܬܘ. ܚܙܘܝ̈ܐ ܪܚܝܡ̈ܐ، ܐܦܬܘ ܬܪܝܘܢܝܬܘ ܘܕܥܪܝܢܐ ܡܟܡܠܝܢܐ ܐܝ ܚܘܟܬܝܕܢ. ܢܛܪܘ ܠܢ. ܚܙܘܝ̈ܐ ܪܚܝܡ̈ܐ، ܕܥܪܝܢܐ ܢܩܐ ܚܪܝܬܘ ܕܕܥܝܢܐ ܝܕܥܘܬܘ ܙܕ ܥܠ ܐܝ ܬܡܝܡܘܬܘ. ܐܒܘܢܐ، ܐܚܢܐ ܟܕ ܡܫܝܚܘܝ̈ܐ ܐܝ ܕܪܒܘ ܟܝܒܢ ܬܘܝܢܐ ܬܡܝܡ̈ܐ ܒܚܝܝܕܢ ܟܠ ܝܘܡܘ؟ ܟܕ ܡܫܝܚܘܝ̈ܐ ܡܛܠܘܒ ܝܘ ܡܢܝܢܐ ܒܝ ܩܡܝܬܘ ܟܬܘܐ ܠܢ وداعة ܒܘ ܬܥܡܘܠܝܕܢ، ܬܡܝܡܘܬܘ ܒܗܘܦܘܟܝܕܢ ܥܡܢ ܒܢܝ̈ܢܫܐ. ܝܥܢܝ، ܐܝ ܬܡܝܡܘܬܘ ܗܝܐ ܐܝ ܩܕܪܐ ܝܘ ܕܐܘ ܒܪܢܫܐ ܬܘܐ ܩܘܕܪ ܚܘܠܛ ܘܚܘܠܛ ܒܝܢܘ ܚܝܠܘ ܘܒܝܢܝ لطف ܘܐܝ رقة ܒܘ تعامل. ܬܘܐ ܩܘܝܘ، ܐܝܠܘ ܬܘܐ بنفس الوقت رقيق ܥܡܢ ܢܫ̈ܐ ܒܘ تعاملثܐ. خصوصا ܒمناقشات ܒܝܢ ܢܫ̈ܐ. ܐܚܢܐ ܢܩܒܐ ܕܟܘܐ ܐܢܫܝܕܢ ܟܡܢܩܫܝܢܐ ܒܩܘܠܘ ܥܠܘܝܘ ܥܡ ܚܒܘܠ. ܝܥܢܝ أغلبية ܕܘ ܒܝܬܘ، ܕܝ ܡܕܪܫܬܘ، ܒܟܠ ܕܘܟܬܘ ܟܡܥܠܝܢܐ ܩܘܠܝܢܐ. ܬܪܝܨ، ܒܠܟܐ ܗܬܐ ܟܬܠܗ ܗܢܘ، ܝܥܢܝ ܐܣܝܪܘܬܘ ܢܘ ܕܘܟܬܘ ܩܫܝܬܘ ܢܐ ܚܝܡܘܝܘ ܘܡܙܘܓܘ يمكن. ܟܝܬܘ ܐܡܐ ܕܘܢܢܝ ܣܟܬܐ ܕܘܪܘ. ܒܣ ܐܚܢܐ ܟܠܘܙܡ ܕܕܥܝܢܐ ܐܘܢܓܠܝܢ ܐܝ ܕܪܒܘ ܟܘܡܘܠܦ ܠܢ. ܟܘܡܪ، ܡܨܬ ܠܘ ܡܣܟܝܢܘ ܘܡܓܘܒܐ ܒܫܠܝܘܬܘ ܘܬܡܝܡܘܬܘ. ܝܫܘܥ ܒܪ ܣܝܪܟ 4:8. ܦܐ ܐܝ ܬܡܝܡܘܬܘ ܘܐܝ ܟܝܢܘܬܘ ܐܘܒܪ ܗܢܢ أساس ܕܘ ܒܪܢܫܐ ܡܟܫܪ ܘܢܘܓܚ ܒܚܝܐ ܘܚܝܐ ܕܝ ܬܡܝܡܘܬܘ. ܝܥܢܝ ܟܘܡܪ، ܐܝ ܬܡܝܡܘܬܘ، ܐܡ ܬܡܝܡ̈ܐ ܟܘ ܝܪܬܝ ܐܝ ܐܪܥܘ، ܘܟܘ ܡܒܣܡܝ ܡܝ ܟܬܪܐ ܕܘ ܫܠܘܡܘ، ܕܝ سلامة ܕܟܬܝܘ ܥܡܝܗ. ܕܬܪܝ، ܡܛܒܩܝܢܐ ܐܝ ܡܫܝܚܘܝܘܬܘ، لازم ܗܘܐ ܒܘ ܝܘܠܦܢܘ ܕܟܘܡܠܦܝܢܐ ܠܗ. ܝܥܢܝ، ܐܘ ܝܘܠܦܢܘ ܡܫܝܚܘܝܐ لازم ܗܘܐ ܐܝ ܒܗ ܬܡܝܡܘܬܘ، وداعة. ܝܥܢܝ، ܝܥܢܝ، ܥܕܘ ܐܢܐ ܒܢܝ̈ ܐܙܥܘܪܐ ܝܢܐ ܩܕ ܟܘܡܝܪܒܢ ܡܝ ܟܘ ܡܝܕܥܝ ܠܗ ܐܝ ܬܡܝܡܘܬܘ. ܟܡܝܕܥܝ ܠܗ ܡܘ ܒܒܘ ܡܝ ܝܡܘ، ܟܡܝܕܥܝ ܠܗ ܡܘ ܡܠܦܢܘ ܡܝ ܡܠܦܢܝܬܘ. ܐܚܢܐ ܥܡ ܚܒܘܠܘ ܒܡܕܪܫܘܬܝܕܢ ܢܩܒܐ ܕܟܘܚܘܙܝܢܐ ܫܒܗܘܪ، ܚܬܝܪܘܬܘ. ܝܥܢܝ، ܐܘ ܡܠܦܢܘ ܩܫܝܘܬܘ، ܟܘܡܪ ܡܝܠܗ ܠܟܡܐ ܠܝܩܝ ܒܘ ܡܫܝܚܘܝܘ. ܘܐܝ ܝܡܘ ܘܒܒܘ ܣܬܐ ܟܡܝ ܡܝܠܗ ܠܟܡܐ ܠܝܩܝ ܒܘ ܡܫܝܚܘܝܘ ܟܕ ܒܒܘ ܟܕ ܝܡܘ. ܟܝܒܘܟ ܒܘ ܚܒܪܘ ܕܝ ܚܘܒܘ، ܗܘܝ أسلوبܝܕܘܟ ܟܝܬܘ ܡܠܦܢܐ، ܗܠ ܥܕܘ ܡܝܙܐ ܘܝܢܐ ܦܐܫ ܫܡܝܐ، ܗܠ ܥܕܘ ܟܡܝܢܐ ܦܠܢ ܡܠܦܢܘ غلبة ܡܝܙܘܐ، ܒܘ تعاملܝܕܐ مهذب ܘܐ، ܒܣܝܡܘ ܘܐ ܥܡܝܢܐ. ܐܝ. ܕܬܠܘܬܘ ܣܬܐ لازم ܗܘܐ ܬܡܝܡܘܬܘ ܒܘ تقويم. ܝܥܢܝ، ܐܘ ܬܡܝܡܘ حقيقي، ܟܘܐ تأديب ܘܟܡܩܘܡܝܢܐ ܐܘ ܕܪܒܘ ܥܘܝܓܘ ܕܐ ܢܫ̈ܐ. ܝܥܢܝ ܟܘܡܘܠܦ ܠܢ ܐܘ ܟܬܒܐ ܩܕܝܫܘ، ܝܐ ܐܢ ܢܚܘܢܘܢ̈ܐ، إذا ܚܡܐ ܢܝܟܘ ܐܙܐ ܒܚܛܝܬܘ، ܡܥܕܠܘ، ܡܨܠܚܘ ܗܬܘ ܐܪܘܚܢܘܝܐ ܚܬܘ ܒܘ ܪܘܚܘ ܕܝ ܬܡܝܡܘܬܘ. ܦܐ ܟܘ ܩܘܪܐ ܠܢ ܐܢܘ ܡܩܕ ܓܠܛܝ ܐܢ ܢܫ̈ܐ ܓܡܐ ܠܬ ܐܘ ܡܝܕܢܘ عادي. ܐܝܠܘ ܗܬܘ ܒܝ ܪܘܚܘ ܕܝ ܬܡܝܡܘܬܘ ܒܝ وداعة ܡܩܒܠܘܢܗ. ܘܟܝܬ ܡܕܚܪܐ ܐܢܘ ܣܬܐ، ܐܢܘ ܡܐܕܒ ܒܝ ܬܡܝܡܘܬܘ ܐܢܝ ܕܟܬܢܐ مقابل ܕܝܕܘܟ، ܒܠܟܐ ܐܠܗܘ ܟܕܘܒܠ ܠܗ ܬܝܘܒܘܬܘ ܠܓܢ ܕܕܥܝ ܐܘ حق. ܦܐ ܐܝܢܐ ܩܐ ܐܚܢܐ ܕܡܐܕܒܝܢܐ ܒܝ ܬܡܝܡܘܬܘ حتى ܕܟܬܢܐ مقابل ܕܝܕܢ ܡܩܡܘ. ܦܐ ܐܘ ܒܥܠܒܘܒܝܕܘܟ ܐܝܢܐ ܩܕ ܟܚܘܙܐ ܠܘܟ، ܟܡܓܘܒܬ ܠܗ ܒܬܡܝܡܘܬܘ، ܟܡܚܓܠܬ ܠܗ. ܘܐܝ ܩܫܝܘܬܝܘ ܟܠܗ ܟܘܡܬܒܪܘ ܘܟܘܡܝܚܘܠ ܠܒܣܝܡܘܬܘ. ܟܝܬ ܗܪܟܐ ܡܬܠܘ ܫܒܩܘܢܘ ܐܒܘܢܐ، ܝܥܢܝ ܫܒܩܘܢܘ ܟܕܡܠܗ، ܒܣ ܟܡܝ ܐܝܢܐ ܩܕ ܟܘܡܒܢܐ ܘܐ ܐܘ ܒܝܬܘ ܒܘ ܩܘܠܘ ܥܠܘܝܘ ܟܝܒܐ ܘܐ ܚܡܐ ܚܝܘܬܘ، ܝܥܢܝ ܒܘܢܐ ܠܗ ܒܦܫܝܛܘܬܘ. تمام. ܐܝ، ܐܢܘ ܝܥܢܝ ܠܬܝܘ ܒܘ ܩܘܠܘ ܥܠܘܝܘ ܒܝ ܩܫܝܘܬܘ ܟܠ ܡܕܐ ܟܘܐ. إذا ܐܘ ܩܘܠܘ ܥܠܘܝܘ ܘܐܪܝܘ ܚܝܘܬܘ ܩܘܠܝܐ ܥܠܝ ܬܪܡܐ ܟܘܠܝܢܝܘ. ܘܟܘܡܘܛܐ غلبة ܣܬܐ ܠܕܘܟܘܬܐ. ܒܣ ܠܐ ܦܝ ܣܝܡܝ ܚܝܐ. ܘܒܪܢܫܘ ܗܝ ܕܟܘܒܐ ܐܚܝܐ ܟܘܣܘܝܡ ܐܚܝܐ. ܐܚܪ ܡܕܐ ܟܠܘܙܡ ܗܘܐ ܣܬܐ ܐܝ ܬܡܝܡܘܬܘ ܒܝ عبادة ܕܟܐ ܥܒܕܝܢܐ ܠܗ. ܘܐܝ ܕܪܒܐ ܐܠܗܐ ܟܐ ܫܡܥ ܐܝ ܨܠܘܬܐ ܕܬܡܝܡ̈ܐ. ܐܝ ܨܠܘܬܐ ܕܗܘ إنسان ܬܡܝܡܐ ܐܠܗܐ ܓܠܒܐ ܟܐ ܫܡܥ ܠܗ. ܟܐܡܪ، ܐܠܗܐ ܟܐ ܫܡܥ، ܟܐܡܪ يا رب ܫܡܥܬ ܐܘ ܨܠܘܬܐ ܕܗܘ ܬܡܝܡܐ، مثبت ܠܗ ܒܝܗ ܘܡܨܬ ܐܠܗ يا رب. ܚܠܝܘ. ܐܒܘܢܐ، ܗܪܟܐ ܡܢ ܟܝܬ ܐܣܘܪܐ ܒܝܢ ܕܝ ܪܘܚܐ ܩܕܝܫܐ ܘܐܝ ܬܡܝܡܘܬܐ؟ ܡܢ ܟܝܬ ܐܣܘܪܐ ܥܡ ܚܕܕܐ؟ طبعا ܐܝ ܬܡܝܡܘܬܐ ܘܐܝ وداعة ܚܬܐ ܡܐ ܦܝܪܐ ܕܝ ܪܘܚܢܐ، اللي ܟܐܡܪ ܥܠܝܗ ܦܝܪܐ ܡܒܪܟܐ. ܐܝ ܬܡܝܡܘܬܐ ܐܘ ܒܪܢܫܐ ܬܘܐ ܓܡܗܠܟ ܥܡ ܢܦܫܗ ܘܥܡ ܐܚܪ̈ܢܐ ܒܘ كمال. ܝܥܢܝ ܬܡܝܡܘܬܐ، ضبط ܢܦܫܝܕܗ، ܟܠܗ ܗܢܝ ܡܐ ܦܝܪܐ ܕܝ ܪܘܚܐ ܩܕܝܫܐ، ܟܐܡܪ ܥܠܝܗ ܒܓܠܛܝܐ 5:22. ܐܝܐ ܦܝܪܐ ܕܝ ܪܘܚܐ ܚܘܒܐ، ܦܨܝܚܘܬܐ، ܫܠܡܐ، ܢܓܝܪܘܬ ܪܘܚܐ، ܒܣܝܡܘܬܐ، ܛܒܘܬܐ، ܗܝܡܢܘܬܐ، ܬܡܝܡܘܬܐ، ܟܠܗ ܗܢܝ ܟܐܡܪ ܥܠܝܗ. ܦܐ ܚܕܐ ܡܢܗ ܕܟܪܬܐ ܐܝ ܬܡܝܡܘܬܐ ܝܘ. ܦܐ ܐܚܢܢ ܟܘܝܢܐ ܬܡܝܡ̈ܐ ܟܠܗ ܒܘ ܕܘܒܪܐ، ܒܘ إرشاد ܕܝ ܪܘܚܐ ܩܕܝܫܐ. ܘܚܝܠܢܐ ܕܟܬܝܘܠܢ ܐܝ ܬܡܝܡܘܬܐ، ܗܝܐ ܚܝܠܐ ܓܠܒܐ ܪܒܐ ܝܘ ܟܬܝܘܠܢ ܡܐ ܪܘܚܐ ܕܐܠܗܐ، ܠܓܢ ܡܬܚܫܚܝܢܐ ܠܗ ܘܡܣܬܚܕܡܝܢܐ ܠܗ ܕܚܕܡܝܢܐ ܐܝ ܒܢܝ̈ܢܫܘܬܐ ܟܠܗ. ܡܪܝ ܐܝܣܚܩ ܣܘܪܝܝܐ ܐܡܪ ܠܢ، دائما ܐܝ ܡܟܝܟܘܬܐ ܟܐ ܣܒܩܐ ܘܐܝ ܬܡܝܡܘܬܐ ܟܐ ܣܒܩܐ ܐܝ نعمة ܘܐܝ ܛܝܒܘܬܐ ܕܐܠܗܐ. ܟܝܬ ܢܩܘܬܐ ܓܠܒܐ ܟܐ ܡܫܓܘܝܢܐ ܩܡ ܡܫܝܚܝ̈ܐ، ܠܐ ܩܡ ܢܘܟܪ̈ܝܐ، إنه ܟܠܙܡ ܗܘܝܢܐ ܬܡܝܡ̈ܐ، ܟܠܙܡ ܗܘܝܢܐ ܡܟܝܟ̈ܐ. ܟܦܝܫܝ ܟܕܡܝ ܠܢ إنه ܗܬܘ ܟܐ ܡܫܓܘܠܘܬܘ ܡܕܐ ܠܬܝܘ منطقي، ܝܥܢܝ ܡܕܐ تعجيزي. ܐܝ ܕܪܒܐ ܟܝܒܢ ܗܘܝܢܐ ܬܡܝܡ̈ܐ ܒܘ ܙܒܢܢܐ ܕܒܪܝܬܐ ܟܠܗ ܩܫܝܬܐ ܝܘ ܐܝܒܗ؟ ܐܚܢܢ ܟܕ ܡܫܝܚܝ̈ܐ ܐܘ ܡܝܕܢܐ ܓܠܒܐ ܟܝܢܝܐ ܝܘ، طبيعي ܝܘ. لأنه ܟܝܬܘ ܓܠܒܐ تحديات ܟܐ مواجهي ܠܢ، ܘܕܟܬܢܐ مقابل ܕܝܕܢ ܟܐ ܟܘܠܢ. ܚܬܐ ܡܢܗ ܐܡ ܡܝܕܢܢܝ ܝܘ. ܐܚܝܐ ܕܝ ܪܘܚܐ، ܐܝ ܪܘܚܐ ܟܒܥܐ ܥܝܫܝܢܐ ܠܗ ܒܝ ܪܘܚܐ، ܐܠܐ ܐܘ ܦܓܪܐ، ܐܘ جسد ܟܐ ܡܘܒܐ ܠܢ ܠܓܢ ܚܝܝܢܐ ܐܚܝܐ ܕܘ جسد. ܦܐ ܟܐܡܪ ܐܘ ܟܬܒܐ ܩܕܝܫܐ ܟܠܗ ܟܐ ܩܪܐ ܠܗ ܐܘ ܡܝܕܢܐ. ܟܐܡܪ، ܣܠܟܘ ܒܝ ܪܘܚܐ، ܠܐ ܡܟܡܠܘܬܘ ܐܝ ܪܓܝܓܘܬܐ ܕܘ ܓܘܫܡܐ. ܝܥܢܝ ܐܘ ܒܪܢܫܐ ܪܘܚܢܝܐ ܘܡܫܝܚܝܐ مطلوب ܡܢܗ ܗܘܐ ܚܘܙܐ ܐܘ ܡܝܕܐ ܕܐܠܗܐ ܟܐ ܒܥܠܗ، ܠܐ ܐܘ ܥܠܡܐ. ܦܐ ܐܝܢܐ ܩܕ ܡܦܬܟܪ إنه ܐܢܐ ܠܐܠܗܐ ܐܢܐ ܘܡܫܝܚܝܐ ܐܘ ܡܪܝܕܝ ܘܐܢܐ ܐܠܗܐ ܩܡܝܐ ܘܟܠ ܡܝܕܐ ܒܬܪܝܐ، ܗܘܟܐ ܟܝܒܗ ܠܐ ܡܫܬܓܫ، ܠܐ ܡܪܚܩ، ܠܐ مضطرب ܠܒܗ، ܠܐ ضعف، ܠܐ ܗܘܐ ܡܚܝܠܐ، ܦܘܫ دائما ܒܘ ܚܝܠܝܕܗ، ܒܝ قويܕܗ ܘܒܝ ܨܠܘܬܝܕܗ ܕمواجهة، ܘܬܘܐ ܠܗ دائما ثقة إنه ܐܠܗܐ ܥܡܗ ܒܟܠ ܡܝܕܐ. ܚܠܝܘ. ܡܢܗ ܐܒ ܒܘܪܟܘܬܐ ܕܟܒܝܘܠܢ ܐܚܝܐ ܕܝ ܬܡܝܡܘܬܐ ܠܚܝܕܢ؟ ܐܝ ܬܡܝܡܘܬܐ، ܐܚܝܐ ܕܝ ܬܡܝܡܘܬܐ ܟܘܒܢ ܒܘܪܟܘܬܐ ܓܠܒܐ. ܐܝ ܒܘܪܟܬܐ ܩܡܝܬܐ ܗܝܐ ܐܘ ܫܘܒܠܐ ܐܠܗܝܐ. ܝܥܢܝ ܐܬܡܝܡ̈ܐ ܟܡܣܠܡܝ ܐܝ ܢܦܫܬܗ ܘܐܝ ܪܘܚܬܗ ܠܐܠܗܐ، ܟܡܣܬܣܠܡܝ ܐܘ ܨܒܝܢܬܗ ܟܡܣܠܡܝ ܠܗ ܐܠܗ ܒܟܠ ܡܝܕܐ. ܟܡ يا رب ܗܬ ܬܪܘܐ ܐܘ ܡܝܕܐ ܕܗܬ ܟܒܥܬ ܠܗ. ܦܐ ܐܝܢܐ ܩܕ ܐܠܗܐ ܚܘܙܐ ܟܒܘ ܒܪܢܫܐ ܡܫܝܚܝܐ ܐܘ ܬܣܠܝܡܢܐ ܐܘ كامل، ܐܠܗܐ ܟܐ ܫܓܠ ܐܝܒܗ. ܟܫܓܠ ܐܝܒܗ ܐܣܬܗ ܘܟܐ ܒܝܠܗ ܐܣܬܗ دائما ܐܘ إرشاد ܘܐܘ ܫܘܒܠܐ ܪܘܚܢܝܐ ܕܟܐ ܠܙܡ ܠܗ ܒܚܝܕܗ ܐܪܘܚܢܝܐ. ܟܐܡܪ ܗܪܟܐ ܐܘ ܡܙܡܘܪܐ، ܐܠܗܐ ܟܡܕܪܒ ܐܬܡܝܡ̈ܐ ܒܘ حق، ܘܟܡܘܠܦ ܐܬܡܝܡ̈ܐ ܐܕܪܒܢܝܕܗ. ܦܐ ܟܠܗ ܐܬܡܝܡ̈ܐ ܐܠܗܐ دائما ܟܐ ܡܘܠܦܗ، ܟܐ ܡܚܘܠ ܠܗ ܐܕܪܒܢܬܗ. ܐܝ ܒܘܪܟܬܐ ܬܪܝܢܝܬܐ ܗܝܐ ܐܝ ܦܨܝܚܘܬܐ ܝܘ. إنه ܐܠܗܐ ܟܘܒܐ كرامة ܘܟܐ ܡܥܠܐ ܐܬܡܝܡ̈ܐ ܟܠܝܗܝ. ܟܐܡܪ ܗܪܟܐ ܐܠܗܐ ܟܐ ܡܥܠܐ ܐܬܡܝܡ̈ܐ ܘܟܐ ܡܢܚܬ ܐܢܫܪܪ ܥܠ ܐܪܥܐ. ܘܠܟܛܘܥܝܢܐ ܐܣܬܗ ܘܗܬܐ طبعا ܡܝܪܐ ܒܡܙܡܘܪ 147:6. ܘܟܐܡܪ ܐܣܬܗ ܐܡܟܝ ܐܬܡܝܡ̈ܐ ܟܬܐ ܛܘܒܘ، ܟܬܐ ܦܨܝܚܘܬܘ ܒܚܝ̈ܐ. ܐܡܐ ܟܝܚ̈ܐ ܟܘ ܝܪܬܝ، ܐܬ ܬܡܝܡ̈ܐ ܟܘ ܝܪܬܝ ܐܝ ܐܪܥܘ، ܟܘ ܡܦܨܘܚܝ ܒܟܬܪܐ ܕܝ ܣܠܡ̈ܐ. ܦܐ ܗܬܐ ܟܠܗ ܟܘ ܡܚܒܢ إنه ܟܬܐ ܦܨܝܚܘܬܘ ܟܘ ܥܝܫܝ ܠܗ. ܕܬܠܬܘܬܘ، ܟܘ ܡܝܕܝ ܐܝ ܝܪܬܘܬܘ ܫܡܝܘܢܝܬܘ، ܐܝ ܡܠܟܘܬܘ ܫܡܝܘܢܝܬܘ. ܐܠܗܘ ܘܥܕ ܠܗ ܐܘ ܚܕ ܕܣܘܠܟ ܕܝܘܪܬ ܚܝ̈ܐ ܕܠܥܠܡ. ܚܠܝܘ. ܐܚܢܐ ܒܟܠ ܚܘܟܬܘ ܐܘ ܒܟܠ ܡܝܬܪܘܬܘ، ܡܐ ܡܝܬܪܘܬܐ ܕܟܘ ܡܝܕܝܢܢ، ܟܒܥܝܢܐ ܕܘܒܬܠܢ ܕܘܪ̈ܘܫܐ ܠܓܢ ܕܚܘܙܝܢܐ ܐܝ ܕܪܒܘ ܚܘܝܢܐ ܐܝ ܬܡܝܡܘܬܘ ܒܚܝ̈ܐ ܕܢ ܟܠ ܝܘܡܘ. ܒܩܡܝܬܘ لازم ܨܝܕܬ ܒܝ ܬܡܝܡܘܬܘ ܟܠܗ ܐܘ ܕܪܒܐ ܕܘܟ. ܣܦܪܝܬܘ، ܥܨܪܝܐ، ܐܘ ܫܟܠܝ ܕܘܟ، ܐܘ أسلوب ܕܘ ܡܠܟܝ ܕܘܟ، ܡܦܬܟܪ ܗܬ إنسان ܡܫܝܚܘܝܐ ܗܬ، ܗܢܝ ܟܠܗ ܟܘ ܚܘܙܠܘܟ، ܘܟܘ ܡܪܩܒܝܠܘܟ ܘܟܕܥܝ ܐܝ ܕܪܒܘ ܓܠܦܝ ܡܢܘܟ. ܕܬܪܝ، ܠܐ ܡܚܘܠܬ ܡܪܓܙܬ ܒܪܢܘܫܘ، ܘܠܐ ܡܛܠܐ ܡܝܠܗ جرحي ܠܒܗ. ܗܘܝ دائما ܗܘܚܐ لطيف، ܒܣܝܡܘ ܒالتعامل ܕܘܟ، ܠܟ ܚܣܪܬ ܡܝܕܗ. ܡܚܘܝܐ ܨܘܪܬܘ ܕܝ ܚܘܒܘ ܘܕܝ ܬܡܝܡܘܬܘ ܬܘܛܪ ܡܐ ܕܚܣܪܬ ܐܘ ܒܪܢܘܫܢܘ. إذا ܬܠܡܝܕܘ ܝܘ ܘܠܐ ܐܒܪܘ ܝܘ، ܠܟ ܡܗܡ ܚܝܘ. ܕܬܠܬܘܬܘ، ܡܪܚܩ، ܠܐ ܡܣܬܚܕܡܬ عنف ܒܘ تعامل ܕܘܟ. ܗܢܘ غلبة مهم ܝܘ. ܐܚܢܐ ܦܐܫ ܗܘܝܢܐ ܒܙܒܢ̈ܐ ܐܘ عنف ܗܘܝ مسيطر على ܚܝ̈ܐ ܕܢ. ܒܘ ܩܘܠܘ، حتى ممكن عنف جسدي ܣܬܐ ܗܘܐ. ܐܠܗܘ ܠܟܘ ܒܥܘ ܡܝܕܢܘ. ܠܝܟܘ ܐܙܘܠܢܐ. ܠܐ ܡܘܓܗܬ العنف ܒܘ عنف. ܠܐ ܡܘܓܗܬ ܠܗ ܒܘ ܡܝܕܢܘ. ܕܘܟܬܘ ܚܪܝܬܘ، ܒالتعامل ܕܘܟ، ܠܐ ܢܛܪܬ إنه ܐܢܘܫ̈ܐ ܟܠܗ مثاليين وكاملين. ܠܐ. ܗܘܝ ܗܬ ܣܘܡ دائما. ܘܡܝ ܚܣܪܝ ܕܘܟ ܗܘܝ ܗܬ ܬܡܝܡܘ ܘܬܥܡܠܢ، ܗܢܐ ܪܘܚܝܐ ܓܠܦܝ ܡܢܘܟ. ܒܠܟܝ ܢܘܫ̈ܐ، ܠܐ ܚܣܠܗ ܢܘܫ̈ܐ ܒܝ ܫܟܠܢܘ ܝܠܦܝ ܠܗ. ܝܠܦܝ ܡܢ. ܒܠܟܝ ܗܬ أول شخص ܬܡܝܡܘ ܟܘ ܚܘܙܠܗ ܒܚܝܬܗ. ܗܘܐ فرصة ܬܪܘ ܚܘܙܢ ܐܝܒܘܟ، ܐܝ ܨܘܪܬܘ ܕܡܫܝܚܘ ܕܟܬܝܘ ܟܡܠܬܘ. ܡܝܕܐ ܚܪܢܘ، ܠܐ ܣܡܚܬ ܠܐܝ ܡܝܕܐ ܡܬܪܠܘܟ. أبدا. ܬܘܐ ظرف ܠܐ ܛܒܘ، ܬܘܐ نقاش ܠܬܝܘ ܡܦܨܚܘܢܘ، دائما ܢܦܫܘܟ ܬܘܐ ܫܠܝܬܘ ܬܪܘܝܘ. ܡܩܐ ܐܚܢܐ ܚܙܐ ܠܢ ܡܝܕܢܘ ܒܘ ܙܒܢܢܘ ܐܒܘܢܐ؟ غلبة ܚܙܐ ܠܢ. ܝܥܢܝ ܚܙܐ ܠܢ ܐܚܘܢܘܢ̈ܐ ܟܠܢ ضد ܚܕܘܕܐ، ܒܐܝ ܩܪܬܘ ܟܠܗ ܦܠܝܓܝ، ܚܒܪܘܢ̈ܐ ܓܒܝܢܝ ܡܐ ܚܕܘܕܐ. غلبة ܚܙܐ ܠܢ، ܝܥܢܝ ܒܘ ܙܒܢܢܘ ܒܟܡܘ ܐܫܢܢܝ ܐܚܪ̈ܘܝܐ عايشين ܐܘ ܡܝܕܢܘ. ܗܘܚܐ ܬܪܝܨܐ، عايشين ܐܢܐ غلبة ܐܘ ܡܝܕܢܘ. ܦܡܘ ܚܣܬܐ غلبة مهم ܝܘ ܕܕܥܝܢܐ ܐܚܢܐ ܡܢܐ. ܐܚܢܐ ܐܢܐ ܒܢܝ̈ ܕܐܠܗܘ ܢܐ ܘܕܝ ܥܕܬܘ ܢܐ، ܟܒܥܝܢܐ ܚܘܝܢܐ ܟܕ ܡܪܢ ܟܘ ܒܥܠܢ ܕܚܘܝܢܐ ܠܗ. ܗܬ ܟܕ ܡܗܝܡܢܘ، ܡܚܬ ܒܘܠܘܟ ܒܒܘ ܗܬ، ܣܦܪܝܬܘ ܐܝܢܐ ܩܕ ܟܘ ܦܬܚܬ ܥܝܢܘܬܘܟ، ܝܕܥ إنه لازم ܡܚܘܬ ܠܐܢܐ ܒܢܝ̈ ܕܘܟ. ܡܚܘܬ ܐܝ ܣܪ̈ܛܬܐ ܕܝ ܬܡܝܡܘܬܘ. ܟܘ ܢܛܪܝ ܐܙ ܙܥܘܪܢܝ ܕܚܘܙܢ ܐܝ ܣܪ̈ܛܬܐ ܕܐܠܗܘ ܒܘ ܒܒܐ. ܘܒܒܐ ܕܟܬܝܘ غلبة عزيزܘ ܥܠ ܠܒܝ. ܫܦܝܪܘ. ܐܢ ܐܙ ܙܥܘܪ̈ܐ ܟܘܢ أول ܡܕ ܟܘܢ ܟܡܢܗ، ܝܥܢܝ ܟܕ ܘܪܩܘ ܚܘܪܬܘ. ܬܪܝܨܐ. ܡܕ ܣܝܡܬ مقابل ܕܣܓ ܡܝܕܝ ܠܗ. ܗܘܚܐ ܝܐ. ܗܬ ܟܕ ܐܝܡܘ ܣܬܐ ܟܘ ܡܢܘ ܠܟ، ܠܐ ܡܝܕܬ ܐܘ ܐܝ ܒܪܝܬܘ ܗܘܚܐ ܒܘ سلم ܒܘ عرض ܟܕ ܟܡܝ. ܠܐ. متكل على الله. ܝܕܥ إنه ܟܠܙܡܬ ܡܩܐ ܬܘܝܐ ܬܥܒܬܘ، ܐܝ ܐܘܓܒܝ ܕܟ غلبة ܝܢܐ، لكن ܕܥܪ ܠܐܠܗܘ، ܕܥܪ ܠܠܒܟ، ܠܗܝܡܢܘܬܝ ܕܟ. ܗܘ ܠܙܥܘܪܢܝ ܕܟܘ ܢܛܪܝ ܡܢܟ ܚܘܙܢ ܐܝ ܣܪ̈ܛܬܐ، ܐܝ ܬܡܡܬܘ، ܐܝ ܫܦܝܪܬܘ. ܗܬ ܣܬܐ ܝܐ ܡܠܦܘܢܘ، ܝܐ ܡܠܦܘܢܝܬܘ. ܘغلبة ܘܠܨܘܝܐ ܕܟܘ ܡܢܘ ܚܒܪܢܘ، لأنه ܟܬܠܢ ܡܕܪܫܘܬܘ، ܢܩܘܬ يمكن ܟܝܕ غلبة ܡܠܦܘܢ̈ܐ ܘܡܠܦܘܢܝܘܬܘ ܠܟܘ ܒܢ ܐܝ ܨܘܪܬܘ ܕܟܕ لازم ܡܝܬܘ ܒܝܘ. ܝܕܥ ܗܬ ܟܝܒܘܟ ܡܫܚܠܦܬ ܐܘ مجتمع ܕܢ ܟܠܗ. ܬܪܝ، ܒܝ ܬܡܝܡܘܬܝ ܕܘܟ، ܒܘ ܐܝܩܘܪܝ ܕܘܟ، ܒܝ ܫܠܝܘܬܝ ܕܘܟ. ܝܥܢܝ ܥܕܘ ܐܘ اشتغل ܟܡܝܬܘܡܪܘ. إذا بعصبية ܐܘ ܒܫܠܝܘܬܘ ܟܡܝܬܘܡܪܘ. ܐܘ ܕܡܝܬܘܡܪܘ ܒܝ ܫܠܝܘܬܘ، ܙܬܪ ܟܘ ܡܝܐܬܪܘ. ܟܘ ܛܪܝܘ ܕܘܟܬܘ ܙܬܪ. ܘܐܢܘܫ̈ܐ ܟܘ ܪܚܡܝ ܠܗ ܙܬܪ ܠܘ شخص ܕܟܘ ܡܪܠܗ. ܦܐ ܬܪܝ ܐܕܘܪܘܫܢܝ ܐܪܘܚܘܢܘܝܐ ܗܢܐ ܓܕ ܡܪܒܠܘܟ. ܘغير ܡܢܗ ܠܘ قدرة ܬܘܐ ܠܘܟ. ܘܟܘ ܒܥܢܘ ܕܘ ܡܢܘ. ܐܝ ܥܕܬܘ ܡ ܟܬܠܗ دور؟ ܐܝ ܥܕܬܘ ܟܬܠܗ غلبة دور ܪܒܘ. ܐܝ ܥܕܬܘ ܕܟܘ ܡܪܒܝܘ ܥܠ ܪܘܚܘܢܘܝܘܬܘ، ܟܘ ܡܪܒܝܘ ܐܢܐ ܥܝܡ̈ܐ ܬܘܢ ܩܪܝܒܐ ܡܝ ܥܕܬܘ، ܟܠܘܙܡ ܡܠܦܠܗ ܐܝ ܕܪܒܘ ܕܚܘܝܢ، ܠܐ ܒܣ ܐܝ ܥܕܬܘ، ܘܐܝ ܩܪܬܘ ܣܬܐ. لازم ܚܘܝܢ ܐܡ ܝܬܪܘܬܢܝ ܟܠܝܗܝ، ܗܘܐ ܒܝܢܘܬܝܗܝ، ܘܐܠܐ ܐܝ ܗܝܡܢܘܬܝ ܕܢ ܐܝ ܕܪܒܘ ܦܐܫܘ ܐܚܢܐ ܡܝ جيل ܠجيل ܡܢܬܩܠܐ، لأنه ܢܛܝܪܘ ܠܢ ܒܝ ܥܕܬܘ ܘܒܝ ܩܪܬܘ. ܦܐ ܐܝ ܥܕܬܘ ܗܝ ܝܘ ܐܝ ܩܪܬܘ ܪܒܬܘ، ܘܐܝ ܩܪܬܘ ܢܥܡܬܘ، ܗܝ ܐܝܘ ܐܝ ܥܕܬܘ ܢܥܡܬܘ. ܬܘܕܝ ܐܒܘܢܐ ܥܠ ܐܘ ܡܕܐ ܕܗܘܠܘܟ ܠܢ، ܗܘ ܟܐ ܡܛܝܢܐ ܠܘ ܚܘܬܡܐ ܕܝ ܚܘܟܬܝܕܢ ܐܕܝܘܡܐ، ܐܕܥܝܢܐ ܓܠܒܐ ܡܕܘܢܐ ܥܠ ܐܝ ܡܝܬܪܘܬܘ ܕܝ ܬܡܝܡܘܬܘ، ܝܡܟܢ ܟܝܬ ܢܘܫ̈ܐ ܓܠܒܐ ܠܟܕܥܝ ܐܢܘ ܗܬܐ ܡܝܬܪܘܬܘ ܝܘ، ܘܐܝ ܬܡܝܡܘܬܘ ܥܣܩܘ ܕܚܘܝܢܐ ܠܗ ܒܚܝܕܢ. ܬܘܕܝ ܐܒܘܢܐ. ܐܝ ܬܡܝܡܘܬܘ ܗܝܐ ܟܕ ܟܐܦܘ ܘܫܝܢܘ ܪܒܬܘ ܥܠ ܐܘ ܝܡܘ ܕܝ ܪܓܝܙܘܬܘ. ܟܘ ܬܘܪܘ ܐܟ ܓܠܐ ܕܝ ܪܓܝܙܘܬܘ ܟܠܗ ܕܟܘ ܩܝܬܝ ܐܒܐ. ܐܚܢܐ ܣܬܐ ܟܘ ܠܘܙܡ ܗܘܝܢܐ ܟܕܝ ܫܝܢܬ̈ܐ، ܟܕܝ ܟܐܦܬ̈ܐ. ܬܘܪܝܢܐ ܐ ܥܣܩܘܬܘ ܟܠܗ ܕܟܘ ܡܘܚܢ ܐܒܢ. ܒܚܘܒܘ، ܒܗܝܡܢܘܬܘ، ܒܬܡܝܡܘܬܘ، ܒܡܟܝܟܘܬܘ. ܗܢܝ ܟܠܗ ܟܘ ܡܝܕܝܢܐ ܢܐ ܡܐ ܡܘܪܢ ܝܫܘܥ ܡܫܝܚܘ. ܛܠܒܝܢܐ ܐܠܟܘ ܚܝ̈ܐ ܡܠܝ̈ܐ ܬܡܝܡܘܬܘ ܘܡܟܝܟܘܬܘ. ܢܛܪܘ ܠܢ ܐܝ ܫܒܬܐ ܕܐܬܝܘ، ܒܡܝܬܪܘܬܘ ܚܕܬܘ ܘܝܕܥܘܬܘ ܙܕ. ܦܘܫܘܢ ܒܫܠܡܐ.